ထွမ်ႇ ယၢမ်းမၼ်း လုၵ်ႉလဵၼ်ႈၶိုၼ်းဝႆႉ ၼႃႈယွႆႈ ၸိၵ်းၸၵ်းၸဵင်ႇ ၸွင်ႇၽိူၼ်ႇၽွင်ႈ လွင်ႈယၢမ်းၶမ်း သမိုတ်ႈ တိုၵ်ႉဢမ်ႇတၢင်ႇၽွင်ႈ မိူဝ်ႈၶိုၼ်းယဵၼ် ယၢမ်းမိူဝ်ႈလဵဝ်ၼႆႉ ႁဝ်းၵေႃႈတေလၢတ်ႈဝၼ်းဢွၼ်တၢင်း မိူဝ်ႈယၢမ်းၼႆႉ ယၢမ်းၽၢၵ်ႇတၢင်းလႄႈ ဢွႆႈၵေႃႈၶၢင်ႈ ၵွပ်ႈမိူဝ်ႈဢွၼ်တၢင်း ၸွင်ႇဝႃႈ ၸွင်ႇၼႆႉ တီႈၵေႃႈယၢၼ်ယႃႇထပ်ႉၽႃႇ ၸွင်ႇၼႆႉ တီႈၵေႃႈယၢၼ်ၵႄႇၵႄႇႁဵင် ထၢင်ႇတႄႉၵွင်ႈၸႂ်ပၼ်ၽၢႆႇဝၢႆႇလႅင် ၽွင်းမိူဝ်ႈယၢၼ်ၵႄႇႁိူၼ်းၵႄႇယေး လူႉလႄႈလုၵ်ႈလႄႈသမ်ႉမိူဝ်း ၵႂႃႇပဵၼ်မၼ်းၶႃႈ။ တူၺ်းလူး ပေႃးလႆႈဢဝ်လွင်ႈတၢင်းႁၵ်ႉၵဵပ်း ၼပ်ႉပိူင်ၽႃႇယၢတ်ႇ ပေႃးလႆႈလွႆးၽၢတ်ႇ ၵၼ်ၵေႃႈတၢင်ႇ တေၸဵပ်းၼႃႇၸႂ် ယၢၼ်ၵေႃႈတၢင်ႇ တေၸဵပ်းၼႃႇၸႂ်ၼေႃႈ။ ပေႃးဝႃႈ တေလႆႈဝႆႈသေတီႈၸဝ်ႈ ၵိၼ်ပႆထယၢၼ် ၶႄႇတဵင်မိူင်းႁဝ်း မႃးသဝ်းလၵ်းမႅင်း တၢင်းယၢၼ်ၼႃႇ တၢၼ်ႇၶၢၼ်ႇၼႆႉ ထိုင်တီႈၸၢႆးတီႈဢွင်ႇလႄႈ ႁွမ်ၵွပ်ႈမိူဝ်ႈၼႆႉ ၵိုတ်းၼႃႈ ၵႅၼ်ႇႁၼ်ႁွင်ႈႁႅၼ်းၼႃႈ လၢႆတၢႆလႄႈ ထိုင်ဝႃႈ တီႈၶႄႇဝၢတ်ႇ မိူဝ်းၵႃႈႁိူၼ်းၵႃႈယေး ၵႂၢမ်းၵႂၢႆးၵၢပ်ႇ မီးလုၵ်ႈလၢင်း မိူဝ်ႈတၢင်းပီႈဢဝ်ၼႆႉၵေႃႈ ပဵၼ်မူႇၼႄႇ လုၵ်ႈလဵဝ်သမ်ႉ ၸွမ်းႁွမ်ႁွမ်ၼႃႇ ၵႂႃႇၽူဝ်ၵႂႃႇၵမ်လဵၼ်ႈ ၽူဝ်ၵႂႃႇၵမ်လဵၼ်ႈ။ ႁဵတ်းလုၵ်ႈထၢင်ႇၼိုင်ႈလႃႈ ၸိူဝ်းတီႈလွင်ႈႁၵ်ႉၼႆႉ ဢမ်ႇၶႃႈၶဵတ်းတႃဢမ်ႇဢဵၼ် ၵႄႈၵိၼ်သမ်ႉဢမ်ႇလၢၵ်ႈ ဝၢႆးသေတီႈဢွၵ်ႇ ထၢၵ်ႇသူသမ်ႉၸွမ်းမႃးၵႂႃႇၼေႃႈၶႃႈ သင်တေႁဵတ်းလႆႈတႃႇၼႆ ယၢမ်းမႃး သူလွင်ႈယႂ်ႇၸႅင်ႈ။ ငိၼ်းလႃႈ ၸုၵ်းၸႂ်ၸုၵ်းၶေႃး တီႈၶေႃးတဵၵ်းပၢတ်ႇဢၼ် တေၸၢင်ႈႁဵတ်း ႁိုဝ်လႃႇ သူဝႃႈ သူဝႃႈ။ ပေႃးဝႃႈ ပေႃးတေလွမ်မႃးတူၺ်း ၼႂ်းႁိူၼ်းၼႂ်းယေးၼႃႇ လွမ်မႃးတူၺ်း တီႈၶူဝ်းငိုၼ်းၶူဝ်းၶမ်း ႁမ်ႉၶီႈပလေး သႅင်ဢေႇ ယဝ်ႉ ၵွင်ႈၸွင်ႇလႄႈ ၼွင်ႉၵႂႃႇ ၽူႈၵႂႃႇၶႃႈ ၸွမ်းၸဵတ်းတႃႇမႂ်ႇ ပေႃးတေဝႆႉ ပတိသေႃးၼႂ်းၸႂ် ၽႂ်တေယႃႇဢိင်ပိုင်ႈတၢင်းၽႂ်ၼေႃႈ။ မၢင်ဢပွၵ်ႈမႃးၼႆႉၼေႃႈ ပီႈသေႃးတႄႉ ၵူၺ်းၵႂၢမ်းငွမ်းလုၵ်ႈလၢင်း မၢင်ပွၵ်ႈမႃးၼႆႉ လွမ်ယၵ်ႉတူၺ်း ၵႄႈႁိူၼ်းၵႄႈယေး မိူဝ်ႈတၢင်းၼွင်ႉယၢတ်ႇၽၢၵ်ႇလွႆး ႁႂ်ႈလူဝ်ႇၶႅၼ်းၸႂ်ၼေႃႈ ႁဝ်းတေသေမွၼ်းလွၼ်ႉၼႃႇၶႃႈ ႁဝ်းတေၼွၼ်းၼမ်ႉတႃယွႆႈပၢင်ႇဢႃႈ ၼေႃႈ ၼေႃႈ လႆႈလႆႈဢႃႈ။ ဝၢင်းဝႃႈ သတိတီႈၸဝ်ႈဢႃႇ ၵႃႇလႄႇၶႃႇၼႄႇလၢတ်ႈလၢၼ်ႇ သတိတီႈၸဝ်ႈပႆႇပျၢၼ်ႇယဵၼ်ႁၼ် ၼွင်ႉၵွႆးၶႅၼ်းၸႂ် မႂ်းၵေႃႈၼေႃႈၶႃႈၵႃႈၼေႃႈ သူတေၵႅၼ်ႇႁႃႁဵတ်း ၼွင်ႉတႃႇယၢၵ်ႈမႃးဝႆႉ တၼ်ႇၼၼ်ႉယဝ်ႉ ၸိူင်ႉၼႆၼင်ႇၵႅၼ်ႇၶႅၼ်း။ ငိၼ်းလႄႈဝႃႈ မၼ်းသုၵ်ႉၵေႃႈသုၵ်ႉၶေႃးတႄႉၼေႃႈ ပီႈသေႃးတႄႉၶႃႈယၢပ်ႇ မၢင်ပွၵ်ႈမႃးၼႆႉ ငၢႆႈယၢင်ႇၵူၼ်းႁႃၽဝ်ၶိုၼ်းၵေႃႈလႆႈၼေႃႈ ပီႈၼွင်ႉ။ ၸင်ႇဝႃႈ ႁဵတ်းႁိုဝ်လႃႇဝႆႉၵေႃႈ ပဵၼ်လုၵ်ႈလၢင်းၼၢင်းမေး သူပ်းၸဵၼ်ႇၸႃႇသီႇသီႇလႃႇ မိူဝ်ႈသူၶဝ်ၶဵၼ်ၼႂ်းႁိူၼ်းၼႂ်းယေး တီႈၸဝ်ႈပွင်ပၼ်ဝၢင်း တႄႉလွင်ႈငိုၼ်းလွင်ႈၶမ်း တီႈဢမ်ႇသႅင် ၶဵၼ်လႅပ်ႈလႅပ်ႈ မၼ်းႁႅင်ႈသႅင် ၼွင်ႉသႅင် တႄႉႁဵတ်းလႆႈႁဵတ်း လီသႅင်လုၵ်ႈလဵၼ်ႈပၼ်ႁဝ်း ၼႂ်းၵႃႈတီႈၼႆႉ ၼႂ်းၵႃႈတီႈၼႆႉ သူတေငိၼ်းမူၼ်ႈသေယဝ်ႉ လွင်ႈဝႃႈယိင်းဢိူဝ်ႈ။ မိူၼ်ၸိူင်ႉႁဝ်းတႄႉ ၸိုင်သမ်ႉပေႃးလႆႈယၢၼ် သမ်ႉပေႃးလႆႈၶိုၼ်ႈၶၢႆႉႁိူၼ်းၶၢႆႉယေး တီႈထၢင်ႇထၢင်ႇၼႂ်းဝဵင်း ထၢင်ႇထၢင်ႇၼႂ်းဝဵင်း။ မၢင်ပွၵ်ႈၼႆႉၼႃႇ ပေႃးတေဝူၼ်ႉဝူၼ်ႉသွၼ်ၼႃႇ သွၼ်ၸဝ်ႈဢၼ်ဢမ်ႇၶႃႈ၊ ပေႃးတေဝူၼ်ႉဝူၼ်ႉသွၼ် သွၼ်ၸဝ်ႈဢၼ်ဢမ်ႇၶႃႈ။ ၸဝ်ႈဢၼ်ၼၼ်ႉတႄႉ လုၵ်ႈလဵၼ်ႈယိင်းၼွင်ႉ သူတႄႉၵေႃႈ ၵႂႃႇဝႃႈပျေႃႇ မိူၼ်ၼင်ႇပီႈတၢၼ်ႇ သေႃးဝူၼ်ႉဝၢင်း ၸိူဝ်းၶိုၼ်ႈမႃး ဢမ်ႇၶႃႈ ၶဝ်တေၶႂ်ႈ တူၺ်းလူး မၢင်ပွၵ်ႈမႃးၵေႃႈ ၸႂ်လႆႈပဵၼ်ႁွႆပၼ်ၼႃႇ ယူႇတႃႇသေႇ။ ယၢမ်းမိူဝ်ႈၶူၼ်ႁူဝ်မႃးၼႆႉၼႃႇ ၼွင်ႉယိင်းတီႈၸွမ်းၵၼ်ၼေႃႈလႄႈ တေသမ်ႉသဝ်းႁူမ်ႇငဝ်းမႆႉလမ်ၼႃႇလႄႈ တေသမ်ႉသဝ်းႁူမ်ႇငဝ်းမႆႉလမ်ၼႃႇလႄႈလႃႇၼေႃႈ။ ပေႃးဝႃႈတႄႉၼေႃႈ ယိင်းဢွၼ်ႇၼွင်ႉႁေႃပီႈၼႆႉ သူတေယူႇၵေႃႈ ယူႇမူၼ်ႈယူႇၶျေႃႇၼႃႇ။ မိူၼ်ၼင်ႇပီႈတႄႉ သေႃးဝၼ်းၼမ်ပွၵ်ႈၼႃႇၼေႃႈ။ မၢင်ပွၵ်ႈမႃးၼႆႉ လႄႈဝႃႈ ၶူးပတႅင်လႄႈ ဝဵၼ်းၼႃႈဝႆႉ လႄႈ ၽၢႆႇတၢင်း ၽၢႆႇတၢင်း ဢႃႇၶႃႇ ၸႂ်ၼႆႉၼေႃႈ ပီႈသေႃးဝႃႈ ယႃႇပႃႇ ယႃႇပႃႇ ၸိုင်သမ်ႉပေႃးလႆႈၶၼ်ႁွႆႈၸွမ်းၼႃႇႁႃႉ။ ယၢမ်းလဵဝ်ၼႆႉ ယိင်းတီႈပၼ်ႁႃႁဝ်းမႆႈ ယိင်းသမ်ႉပၼ်ႁႃႁဝ်းႁႆႈ ပၼ်ႁႃႁဝ်းမႆႈၸွမ်း လုၵ်ႈလၢင်းမိူဝ်ႈၸဝ်ႉၼွင်ႉၵၢင် ၽၢတ်ႇယၢၼ်ၽႃႁိူၼ်းယေး ယၢၼ်ၽႃႁိူၼ်းယေး။ ၸင်ႇဝႃႈ မိူဝ်ႈလဵဝ်ၼႆႉတႄႉ ပေႃးတေဝူၼ်ႉဝူၼ်ႉသွၼ် သွၼ်ၸဝ်ႈဢၼ်ဢမ်ႇယိင်ႈ လပ်းမႃးသိင်ႇလႅဝ်ႉ ၸိုင်ၸဝ်ႈဢၼ်ဢမ်ႇၶႃႈ တႃမႃႇၼမ်ႉႁႅင်ႈ ထႅင်ႈမႆႈၸွမ်း ၵွပ်ႈလၢႆး ၵေႃႈၸၢႆးသမ်ႉပေႃးလႆႈယၢၼ်ၵိဝ်ႇၶေး လႃႈပဵင်းၶျုင်ႇဝဵင်း ငႃးၸိုင်ၶႅင်ၵႂၢမ်းယိင်းဢေႇ။ ဝႃႈယၢမ်းမိူဝ်ႈသူၼွင်ႉယၢၼ်ၽၢၵ်ႇၶိုၼ်ႈၽၢၵ်ႇယေးယဝ်ႉ ႁဝ်းၵေႃႈပေႃးလႆႈယၢၼ်ပႅတ်ႈသေ လႃႈပဵင်းၶျုင်ႇမိူင်းဝၢၼ်ႈ ၸိုင်မႆႉၸိုင်တူၼ်လဝ်ႈ ယဝ်ႉမႃးသင်ႇသွၼ် ယူႇၶေးလၢတ်ႈလႄႈ သင်ႇသွၼ် လႄႈတီႈမၢင်ပွၵ်ႈဢုပၢတ်ႈၸွမ်းၵၼ် မၢင်ပွၵ်ႈဢုပၢတ်ႈၸွမ်းၵၼ် သုၼ်ၸွမ်းႁူႉၸွမ်းႁၼ်ဢေႃႈ။ ဝႃႈဝႃႈ ပဵၼ်ႁူဝ်မိူင်းလိူၼ်လူင် 17 ၼႃႇ ပီႈၸဝ်ႈမႃးႁဵတ်းဝႆႉႁဵတ်းလၢၼ် လၢတ်ႈမိူင်းတႆးယၢၼ် တီႈပႆပဵၼ် ယဵၼ်ႁႃၼၼ်ႉ သူသမ်ႉပေႃးလႆႈၸွမ်း ၵေႃႉလဵၼ်ႈၼႃႇ ပႆယၢၼ်ၸၵ်းၶဝ်ႈ ၵႆႇၼေႃႈ တီႈဢူးပၢတ်ႈၸပ်း ၸႂ်ၼေႃႈ ပီႈၼေႃႈ။ ယၢမ်းမိူဝ်ႈလဵဝ်ၼႆႉ ယိင်းဢိူၺ်း ယၢမ်းမိူဝ်ႈလဵဝ်ၼႆႉ ယိင်းဢိူၺ်း ႁဝ်းပီႈၸိုင်ၶၢႆႉႁိူၼ်းၶၢႆႉယေး ၶၢႆႉဢၼ်ၸပ်းတီႈလႃႈ ပဵင်းၶျုင်ႇမိူင်းဝၢၼ်ႈ ၵုင်ႇမႆႉၸိုင်တူၼ်လဝ်ႈ ယဝ်ႉမႃးသဝ်းၶႃႈ သဝ်းၶျုင်ႇမိူင်းသဵဝ်ႇၶမ်း တူၼ်လမ် ၵုင်ႇဢဝ်လႅမ်ယွႆႈယွႆႈ သုၼ်ႇၸွမ်းၼႆႉလွၼ်ႉတူၺ်း။ ၸွင်ႇဝႃႈ သူတေယူႇၵေႃႈ ယူႇၵေႃႈ ပျေႃႇပျေႃႇၼႃႇ ပီႈၼႃႇဝႃႈ ၵိၼ်ၵေႃႈၵိၼ်ၵႂႃႇ သႃႇသႃႇ ၶွပ်ႈမိူဝ်ႈသူလႆႈမိူဝ်းၵႂႃႇလႄႈ သဝ်းႁူမ်ႈငဝ်းမႃး ၸိူဝ်းၼိုင်ႈၼႆႉၵေႃႈ တေသမ်ႉလိုမ်း ၸႃႉႁဝ်းယိၼ်းယေႃး ပီႈသေႃးယူႇ ၵၢင်ယူႇယိူင်း ဝၼ်းၸၼ်ယဵၼ် ၸႂ်ၵိတ်ႉတူၺ်းၵႃႈ။ ယၢမ်းမိူဝ်ႈယိင်းၼွင်ႉႁဝ်း လႆႈၵိၼ်ၵႂႃႇၼေႃႈ၊ ယၢမ်းမိူဝ်ႈယိင်းၼွင်ႉႁဝ်း လႆႈၵိၼ်ၵႂႃႇၼေႃႈ ယွတ်ႈၶပ်ႉၶွင်ၶႅင် ၼွင်ႉၼႅင်ႇဢႃႇၵေႇ ယႃႇလႄႇလိုမ်း ၸႃႉႁဝ်းယိၼ်းယေႃး ပီႈသေႃး ၵိၼ်ၼိူဝ်ႉမူသႃႇပႃႇၶူဝ်းသဝ်းလႄႈ ၵၢင်ယူႇယိူင်း လူင်ၼႃႇ ပီႈၼႃႇ ပီႈၼႃႇ။ ၵိၼ်ၶဝ်ႈမႃးၼေႃႈ ၵေႃႈပဵၼ်ၼုၼ်ႉၼႄ လုၵ်ႈလၢင်းၼၢင်းမေး ၼဵမ်ႉၸဵၼ်ႇၸႃႇ တၢင်းႁဝ်းလႃႈလႃႈ ၵႂႃႇလီဝူၼ်ႉၸွမ်းလုၵ်ႈလၢင်း ဢၼ်သွင်ပီလၢင်းၼၢင်း ယၢင်ႈယိုတ်းပႆ ယႂ်ႇမေႃၸၢင်ႈပၢၼ်ၼႃႈတႃ လီဝူၼ်ႉတူၺ်းႁႃသူ။ မၢင်ပွၵ်ႈမႃးၼႆႉ ပေႃးဝႃႈတေယၵ်ႉတူၺ်း ၼႃႈတႃလုၵ်ႈလၢင်းလဵၵ်ႉသေ တီႈဢိူဝ်ႈၶႃႈလႄႈ ဢၼ်လႃႈလဵၼ်ႈ လႃႈလဵၵ်ႉသေ ၶႃႈလဵၼ်ႈ လႃႈလဵၼ်ႈ။ မၢင်ပွၵ်ႈမၢင်ၶႃႈ မၢင်ပွၵ်ႈမၢင်ၶႃႈ ၼႃႈၸႂ်ထၢၼ်ႈတၵ်းဝႃႈၼေႃႈ ဢူႈသေႃးဢိူၺ်းၼေႃႈ ပေႃးဝႃႈၵႂႃႇလႄႇ မိူင်းပိူၼ်ႈၼႆႉ ၵႂႃႇႁဵဝ်ႈလမ်ၵေႃႈ မၢင်ဢူႈသေႃး ၽင်ၸႂ်ၶႃႈ။ ဝႃႈယႃႇလူဝ်ႇ သူတႄႉပဵၼ်ဝႃႈယူႇၶျေႃႇ မိူၼ်ၸိူင်ႉႁဝ်းတႄႉပဵၼ်ဝႃႈၶျေႃႇ ယႃႇမိူဝ်ႈၽူၼ်ႉလေႃႇလူင်းမႃးယိင်ႈၸၢမ် ၸႂ်သၢင်ႈ သဝ်းႁူမ်ႈငဝ်းမႆႉလမ်ၼႃႇလႄႈ တႄႇၵႂႃႇသဝ်းႁူမ်ႈငဝ်းမႆႉလမ်ၼႃႇလႄႈၼေႃႈ။ ၵူၼ်းသထႃးဝႆႉယဵၼ် ၶႅၼ်းပဵၼ်ပုၵ်ႉသွင်သမ်ႉတၢမ် ဢူၺ်း ႁဝ်းၸင်ႇႁဵတ်းပဵၼ်သဵင်ၵႂၢမ်းၶႃႈၼႆႉ ၶႂ်ႈလွင်ႈ ၶႂ်ႈမီးၵၼ်ၼႃႇ။ ဢၼ်မိူဝ်ႈပီၼႆႉၵိင်ႇဢၼ်ၼႆႉ ဢၼ်မိူဝ်ႈပီၼႆႉၵိင်ႇဢၼ်ၼႆႉၼေႃႈ ဝႆႉပၼ်ပုၼ်ႈၽွၼ်း တွၼ်ႈႁဝ်းလႆႈတူၵ်းၶၢမ်ႈၼႂ်းဢလႃးၽေႃး။ ၸင်ႇဝႃႈ တုၵ်ႉၶၶိင်ႇ ၶမ်ႈပၼ်ႇၼိင်ႇၼမ် ထၢင်ႇမီးဢုပႃႇတၼေႃႈ မၢင်ပွၵ်ႈမႃးၼႆႉၼေႃႈ ပီႈငိၼ်းၼႃႇ ယႃႇပၼ်မႃးၼေႃႈ ၼေႃႈ။ ႁဝ်းဝႃႈၺႃး မႅၼ်ႈၸိုင်ဢလႃးထမ်ႇ ႁႂ်ႈဢမ်ႇၸွမ်းလၢတ်ႈၼႄႁႂ်ႈလႅင်းၸႂ် ႁႂ်ႈဢမ်ႇၸွမ်းလၢတ်ႈၼႄႁႂ်ႈလႅင်းၸႂ်ၼေႃႈ။ သင်ဝႃႈ ပေႃးပဵၼ်လႃႇၽေႃး ဢလႃးၽေႃးၼႃႇ သိင်ႇထမ်ႇပၼိင်ႇၼမ် တူၵ်းတိူဝ်ႉၺႃးၼႄႇ ၵိၼ်ႁူမၼ်းဝႃႈပႃးလႄႈ ပဵၼ်မူတ်းဢုပၢတ်ႈ ဢမ်ႇၵႄႇ တေႃႇဝႃႈ တူၵ်းတိူဝ်ႉၺႃး တေမၢင်ပွၵ်ႈဢိတ်းၼႃႇၵေႃႈ။ ၶိူဝ်းလင်ၽူဝ်ႁၵ်ႉမေး ၶိူဝ်းလင်ၽူဝ်ႁၵ်ႉမေး လင်မေးႁၵ်ႉၽူဝ်ၼႆႉ ဝႃႈၵူဝ်တီႈ သင်တီႈပဵၼ်ဝတ်ႉဢုပၢတ်ႈၼႃႇ ၼႃႇတႄႉတႄႉၸေႃႇၶီႇ။ ၸဝ်ႈဝႃႈ တုၵ်ႉၶပုတ်ႉထ ၼႃႇၸႃႇၸီႇဢွႆႇၼေႃႈ လုၵ်ႈၵႂႃႇၵွၼ်ႇၵေႃႈ ထေႃႇၸေႇၵမ်ႇ တႄႉလႄႈ ၸွင်ႇပၼ်တၢင်း ထၢင်ႇၵႂၢမ်း ၵိၼ်ၾၢင်မိူင်း တႄႉမိူင်း ဢွၵ်ႇလႄႈ ၶၢမ်ႈဝၢၼ်ႈၶိုၼ်း။ တူၺ်းလူး ႁဝ်းဝႃႈ တႄႉၼေႃႈ တႃႇလွင်ႈၶဝ်ႈလွင်ႈငိုၼ်းၼႃႇ လွင်ႈၶမ်း ၶမ်းယင်းဝႃႈ ပႆပဵၼ် ၶွင်ပဵၼ်ပႃး ပဵၼ်လွႆၵႆ ၶွင်ၼုမ်ႇၼႄး လုၵ်ႈၼႄးဢွၼ်ႇ ပေႃးလၵ်းတႃ ၵႆလွင်ႈၼွႆႉၼေႃႈ။ သင်ဝႃႈ လွင်ႈႁၵ်ႉၵတဵမ်ၶႂၢၼ်ၼႃႇ ၶဵတ်ႇၸႃႇဢမ်ႇဢိမ်ႇ ၸႄႈၸိမ်ႇလွင်ႈတၢင်း ၽူဝ်လႄႈမေးၼႆႉ ဢမ်ႇငၢၵ်ႈၼႃႇၼေႃႈ။ ၵူၺ်းၵႃႈ ပဵၼ်လူၺ်ႈမၼ်း ဝူတ်ႈယူႇပၢၵ်ႇဢမ်ႇတေ သေလႄႈၸွမ်း တိုၵ်ႉၸွမ်းၼွင်ႉၸွမ်းႁွႆႈၸွမ်း ၸွမ်း ၸွမ်းၼွင်ႉၸွမ်းႁွႆႈၸွမ်း ၸွမ်းၼေႃႈ။ ၸိုင်ဢႃႇ တီႈပေႃးလႆႈယၢၼ် ပေႃႈၼွင်ႉမႄႈၵူၼ်းထဝ်ႈ သွင်ၸဝ်ႈမီးယႃႈၵုင်ႇလႃႇႁၢင်ႈ ပေႃးလႆႈယၢၼ် ပေႃႈၼွင်ႉမႄႈၵူၼ်းထဝ်ႈ သွင်ၸဝ်ႈမီးၵုင်ႇလႃႇႁၢင်ႈ ၸွင်ႇဝႃႈ လွင်ႈႁၵ်ႉၼႆႉ ပဵၼ်မႆႈၼႃႇၼေႃႈ။ ၶႂ်ႈလႆႈၼႆ ပဵၼ်လႆႈဢုပႃႇတၢၼ်ႇ ၸႂ်ယၢၼ်ဝႆႉဢမ်ႇပဵၼ်ၼႃႇၼေႃႈ။ ယႃႇမႅၼ်ႈၸိုင်ဢလႃႇ ၽၢၼ်ႇတူၵ်းတူဝ်လၢႆတၢင်း ၶျၢမ်းဝၼ်းလူႇ ၸိုဝ်ႈၵူႈႁူႉႁဝ်းဝႃႈဢမ်ႇၵႂၢင်ႈ ၶျၢမ်းဝၼ်းလူႇ ၸိုဝ်ႈၵူႈႁူႉႁဝ်းဝႃႈဢမ်ႇၵႂၢင်ႈ မၢင်ပွၵ်ႈမႃးၼႆႉ ပေႃးၶႂ်ႈၸပ်းမႃးယွင်ႈ တွင်းမႃးပႃးမႆႈၼႆႉ တူဝ်ၼႆႉၼေႃႈ။ သင်ဝႃႈ တေလႆႈမႃးၼႂ်းၵိၼ်းၸူဝ်ႈသတႃႇယႃႇသီႇ ပီၶွပ်ႇၶဝ်ႁွင်ႉလူင်လႅၼ်ၼႆႉၼႃႇၼေႃႈ။ ႁဝ်းၵေႃႈပေႃးလႆႈၵၢင်ပဵင်းဢွၵ်ႇၽၢတ်ႇ ယၢၼ်ၵေႃႈၼွင်ႉငိုၼ်းလၢင်းယႃႇတေၼွႆႉ ၸဵမ်ၼႃႇလေႃႈ။ ပႃးႁူမ်ႈၸဵမ်ပီႈဢၢႆႈပီႈၼၢင်း ပႃးႁူမ်ႈၸဵမ်ပီႈဢၢႆႈပီႈၼၢင်း ႁူမ်ႈတင်း ၼွင်ႉယိင်းၼွင်ႉၸၢႆး ႁူမ်ႈပႃးၼႃႈပႃးလုင်း မိူဝ်ႈၸွင်ႇၶေႃ ၵုင်ႇဝႆႉၸွင်ႇလဝ်ႈ ၵုင်ႇဝႆႉၸွင်ႇလဝ်ႈ။ ၸူးၸႂ်တႄႉၼႃႈ ၶိုပ်ႈၼိုင်ႈၵေႃႈ ဢမ်ႇၶႂ်ႈဢွၵ်ႇ သွၵ်ႇၼိုင်ႈၵေႃႈ ဢမ်ႇၶႂ်ႈၽႃႇ ပဵၼ်လိူဝ်ၸဵတ်းၸႃႇ လုၵ်ႈမေးသမ်ႉႁဵတ်းလႆႈ ပၼ်လွင်ႈတၢင်းမႆႈႁဝ်း သမ်ႉပေႃးလႆႈၵၢင်ၽၢတ်ႇ ယႃႇၼွၼ်းတၼ်းသဝ်း။ ႁဵင်တီႈႁဝ်းသမ်ႉပေႃးလႆႈမႃး ႁဵင်တီႈႁဝ်းသမ်ႉပေႃးလႆႈမႃး သင်ပဵၼ်မိူဝ်ႈၼႆႉၶေႃ သင်ပၼ်ၼႃႈတွင် ပွင်တူၺ်းယဝ်ႉယင်း လွင်ႈၼၼ်ႉၼေႃႈ။ သင်ဝႃႈပဵၼ်လုၵ်ႈမႄႈ မႄႈၵွမ်ႈထႃႈၼႃႈ ပႃႈပႃႈၵွမ်ႈလႃႈ ၺႃႇတေၵႃႈထႆႇ ၸႂ်ၶိူဝ်းဢူႈၼေႃႈ မႄႈလႆႈၵွမ်ႈလိပ်းဢမ်ႇႁေႃး ၵွမ်ႈၵေႃႈၵဵင်ႇ သတ်ႉတႃႇဢူဝ်ႇၵျူဝ်ႇ သတ်ႉတႃႇလႅင်ၸၢႆး လႆႈဢဝ်ၽၵ်းၵႃႈၼီႈ ၸၢႆးလႆႈဢဝ်ၽၵ်းၵႃႈၼီႈ။ ပီၼႆႉၵေႃႈ မႃးၵွတ်ႇၺႃး မႅၼ်ႈၽွင်းၼႃႈႁိူၼ်း ၸႅၵ်ႇပွၵ်ႈၽွင်းၽဵဝ်ႈႁၢႆး ၸဵမ်မၼ်းမီးၽႃႈမႃႇတႃႇ ဢူႈၽႃႈၼေႃႈ မႄႈၽႃႈပၢႆႁွမ်ပႃး ၼွင်ႉယိင်းၼွင်ႉၸၢႆးၵေႃႈ ယူႇထၢင်ႇၶဝ်ယူႇ ပေႃးတွၼ်ႈတႅင်းၸုင်မိူင်း ၸွင်ႇလိၼ်လၵ်းၵုင်ႇဝႆႉ ၸွင်ႇတူၼ်ႈလႃႈလူင် ပေႃးၶႂၢင်ပဝ်ႇ ၽိူဝ်ႇၽူင်းႁၢႆႁၢႆ။ ၽြႃးယႃႇ လုၵ်ႈလၢင်း ယုမ်ႇယွၼ်းၼွင်ႉသေႃး ၵွမ်ႉပေႃးလႆႈထူင်ၵွင်ႉၶေႃ ၼွင်ႉသေႃးၼၼ်ႉ ဢွၵ်ႇၽၢၼ် ယၢမ်းဝၼ်းၵုင်းၸူင် ယၢမ်းဝၼ်းၵုင်းၸူင် ၼေႃႈ။ တႄႉယဝ်ႉ တႄႉဝႃႈ ဢမ်ႇၶႂၢင်ႉဢမ်ႇယၢတ်ႇ တႄႉဝႃႈ ဢမ်ႇၽၢတ်ႇဢမ်ႇၵၢင်ႉ ၵေႃႈတူၺ်းၼူၼ်ႉၼႄႇ လုၵ်ႈမေးပိူၼ်ႈ ပေႃးလႆႈယူႇလူၺ်ႈၸမ် ပိူၼ်ႈၵႂၢင်ႈၵႂၢမ်းႁွမ်ႁဵတ်းၼၼ်ႉၼေႃႈ။ ၶွင်ပိူဝ်ႈပီၼႆႉ ႁဝ်းတေငၢႆးသၢၵ်ႈၵႂၢင်ႈ ၶွင်ပိူဝ်ႈမိူၼ်ၸိူင်ႉႁဝ်းတေငၢႆးယူႇမၼ်း ၸလွင်ႈၼၼ်ႉ ၸီႉၼင်ႇႁိုဝ် ၶီႇၼိူဝ်ၼမ်ႉမိူဝ်ႈတႅၵ်ႇ တၢင်ႇၽၢင် တၢင်ႇၽၢင်။ ႁဝ်းၵေႃႈ ၸင်ႇလႆႈႁဵတ်းၼႂ်းတဵၼ်းမၢတ်ႈတၢၼ်းၼႂ်းတိၼ်ၼႃႇၼေႃႈ။ ၵႂၢမ်းသင်ႇ ပေႃးသူင်ႇယဵၼ် ၶိုၼ်းဝႆႉၼႃႈၸိတ်ႉ ၼႃႈၶွႆႈမၢၼ်ႇ ၼႃႈၶိုၼ်းၼႃႈၶႆႈသေႃးလႃႈ။ ၽွင်းမိူဝ်ႈလဵဝ်ၼႆႉ ႁဝ်းသမ်ႉပေႃးလႆႈမႃးပိုင်ႈမီးၶေႃး ၶဝ်ၸဝ်ႈၶဝ်ၸၼ်ပွတ်းၼႃႈထႃႈၼႆႉ မိူင်းထုင်ႉပွတ်းၼႆႉ ၽေးမဵဝ်းယိင်းဢႃႈလူင် ၼၼ်ႉၼေႃႈ။ ဢၼ်ဝႃႈၸိူဝ်းမၼ်း ပေႃးဢွၵ်ႇပေႃးယေႃး ႁူမ်ႇလေႃးထဵင်တၢင်း ပေႃႈၼူမ်းမႄႈၼူမ်း ႁူမ်ႈပႃးၸိူဝ်ႉၶိူဝ်း ၺႃႇတီႈၼွႆႉ တၢင်းဝၢၼ်ႈတၢင်းသူၼ် တၢင်းဝၢၼ်ႈတၢင်းသူၼ်။ တူၺ်းလူးဝႆႉ မိူဝ်ႈႁဝ်းလႆႈယၢၼ်ၽၵ်းၵၢင် တိုၵ်ႉဢွၵ်ႇတႃႇသေလႄႈၼေႃႈ ဢွၵ်ႇၶၢၼ်းသဵၼ်ႈတၢင်း တိုၵ်ႉႁႃလွင်ႈငိုၼ်းလွင်ႈၶမ်း သမ်ႉႁႂ်ႈပႃးတၼ်းၼႃႈပဵၼ် ၶွင်ပိူၼ်ႈပေႃးတိုၵ်းၵၼ်ၼူၼ်ႉၼႄႇ လုၵ်ႈလႄႈၽၵ်းၵၢင် ႁဝ်းၵေႃႈပေႃးလႆႈဝၢင်း ပႅတ်ႈသူၼႃႈႁိူၼ်းၼႆႉ ၽၢၼ်ႇမိူင်းၼၢင်းသေမႃး။ ၸင်ႇဝႃႈၼႆတႄႉ ၸၢၼ်ႈၵွၼ်ႇ သမ်ႉမီးလဵၼ်ႈၶွၼ်ႈတၼ်းသဵင်ႈလႃႈၼေႃႈ။ ၵူၺ်းၼႃႇ ၵွပ်ႈပိူဝ်ႈၼႃႈႁိူၼ်းၼၼ်ႉလႄႈ မီးၵဵင်ႇပဵင်းလႅၵ်ႈ မီးၶႄႇၶႃႈ လႆႈလႄႈ ပေႃးလႆႈလွႆၽႃႈ ယၢမ်းၵႃႇလဝၼ်းၼၼ်ႉၼႃႇ။ တူၺ်းလူး ထိုင်တီႈပွတ်း ပွတ်းတၢင်းၵႅင်း ၸုင်ႇမိူင်းဝၢၼ်ႈၶိူဝ်း မႆႉၼိမ်ၵၼ်ႁဵၼ်း သိၼ်ၸႅင်ႈ လွႆတၢင်းပၢႆႈ ထွင်ႇဝူင်းၽူင်းၸူးလိူၼ် လွႆတၢင်းပၢႆႈ ထွင်ႇဝူင်းၽူင်းၸူးလိူၼ် ၼၼ်ႉၼေႃႈ။ ၸွင်ႇဝႃႈ ၸႂ်ၼေႃႈ ၵၼ်ၼၼ်ႉယဝ်ႉၼေႃႈ ပိူၼ်ႈၸွင်ႇဝႃႈၼႃႇ ပေႃးၵၼ်လဵမ်ႈလဵမ်ႈ ၶႄႇတႅင်းမိူင်းဢၼ်ၶိုၼ်း မီးႁိၼ်ဢိူမ်ႈ ပူႇၵႃႇထၢၼ်ႇလႅင် မိူင်းၼၼ်ႉတႄႉ ၶႅၼ်ႇလၢႆတၢင်းပၢႆႈသူ။ တူၺ်းလူႇၸွမ်းမႃး ၵွပ်ႈႁဝ်းၵေႃႈ ပဵၼ်လူၺ်ႈတၢင်းတုၵ်ႉၶတုၵ်ႉၶေႃး ၼွင်ႉသေႃးၵေႃႈ ပေႃးလႆႈပႃးလုၵ်ႈထူင်ႁိမ်ဝၼ်း ၵူၼ်းလႆႈၵွင်ႉၶေႃး လႄႈ ၵွင်မိူင်းလႄႈ ၵွင်မိူင်း။ မၢင်ပွၵ်ႈမႃးမၢင်ၶႃႈ ဝူၼ်ႉယူႇပဵၼ်ၸိူင်ႉၼၼ်ၶႃႈ ၼႃႈၸႂ်ၵွၼ်ႇၵူၺ်း ဝႃႈမီးလုၵ်ႈလၢင်း ဢွၼ်ႇယိင်းလဵၵ်ႉတႃမူၼ်း တူၺ်းလူႇသဝႃႇ ၵႄႈႁိူၼ်းၼႃႈၵႄႈယေး ၼၼ်ႉပဵၼ်ဝႃႈဢမ်ႇၶႃႈ မိူၼ်တွၼ်ႈႁဝ်းၵေႃႈ ပဵၼ်ႁူမၼ်းသမ်ႉလူဝ်ႇၵႂႃႇ ႁႃလွင်ႈတၢင်းဢၸႃႇ ယႂ်ႇမဵဝ်းၵဵဝ်ႇမဵဝ်းၵိၼ် မဵဝ်းၵဵဝ်ႇမဵဝ်းၵိၼ် ၼွင်ႉၼွႆႉၼေႃႈ။ သင်ဝႃႈမိူဝ်ႈဢၼ်ၸဵင်ႇၶိင်ႇဢၶႃႇ လဵင်ႉၸဵင်ႇသဝၢႆးလွင်ႈလႆႈမႃး ၸဵတ်းတႃႇၸဵတ်းဝၼ်း တၼ်းၸီႉတီႈသုင်ၵုင်ႇဝၢင်း ၽဵဝ်ႈပွင်ႇမႅၼ်ႈဝၼ်းထၢင်ႇ ၵျႃႉသၢင်ႇတႄႉၼႄႉယႃႉ တွၼ်ႈၼၼ်ႉလႄႈ ၶႃႈၵႂၢမ်းဝႃႈၸွင်ႇယႃႉ ယၢမ်းၶႃႈမိူဝ်ႈၼင်ႇၼၼ် ႁဝ်းၵေႃႈပေႃးလႆႈယွၼ်းၵူႈသူတၢင်ႇၵွၼ်ႇ ၶႃႈၼႃႇဝႃႈၼႃႇသူ။ ယွၼ်းၼႃႈၶၢင်ႈဢယိထဝၢၼ်ႇထဝ်ႈၼႃး ၶုမ်ပႃးပေႃႈၼွင်ႉမႄႈၵွၼ်ႇထဝ်ႈသွင်သဝ်းသေလႄႈ မႄႈတေႃႇၶူဝ်တေႃႇလဵင်ႉ သႂ်ႇသၢႆႁဵတ်းမႄႈၵႃး မႄႈတေႃႇၶူဝ်တေႃႇလဵင်ႉ သႂ်ႇသၢႆႁဵတ်းမႄႈၵႃး။ ၵမ်ႈၽွင်ႈဝႃႈ ယႃႇၵႂႃႇ ယႃႇၵႂႃႇ ၵမ်ႈၽွင်ႈႁဵတ်းသင်ၼိုင်ႈလႃႇ သေႃးသင်ဢၼ်လႃႇ လုၵ်ႈဢွၼ်ႇႁၵ်ႉဢဵၼ်ၼေႃႈဝႃႈ ပိူၼ်ႈဢဝ်ၵႂႃႇမႃး ၶဵတ်းၸႃႇၵဝ်ႇၼႆႉၵေႃႈ ဢဝ်ထႅင်ႈၶဵတ်းၸႃႇမႂ်ႇၼေႃႈ ယႃႇၽႂ်ၶႂ်ႈႁဵတ်းၶႂ်ႈယိုဝ်းလႄႈ ႁဝ်းၸိုဝ်ႈသဝ်းဝႃႈယူႇ ဢမ်ႇၶႃႈ ၸႂ်သုၵ်ႉဢလႃး။ တူၺ်းလုၵ်ႈပေႃႈလႆႈၸူး ႁွင်ႉဢဝ်ၸိမ်ႇၵႃႇ ၼင်ႈမႃးတေႃႇၶူဝ်တေႃႇလဵင်ႉ ယဵၼ်ၸၢင်ႈသူင်ႇ ပၢႆလုၵ်ႈလၢင်းဢွၼ်ႇ ၸွမ်းၼွင်ႉၸွမ်းမႃးလင် မၢင်ၵေႃႉလႄႈၵေႃႈ ပေႃးလႆႈပဵၼ်မိတ်ႈဢေႇၸေႃး တႃႇယႂ်ႇၸွမ်းၵၼ်ယူႇၼေႃႈ။ သင်ဝႃႈၸႂ်လူဝ်ႇၵေႃႈ ၵႂႃႇတီႈၸိုင်ႈသိူဝ်းသႃႇၼႃႇ ၵေႃႈယူႇတီႈၼႃႈ ၸႂ်ၵႂၢမ်းၸွမ်းမႃး လႆႈငွမ်းလုၵ်ႈလၢင်း ႁၢင်ႈႁဵၼ်းသုၵ်ႉယၢပ်ႇ ၵိၼ်ဢိူၼ်ႈၼမ်ႉလၢႆပၢႆးလူင်ၶမ်း ဢိူၼ်ႈၼမ်ႉလၢႆပၢႆးလူင်ၶမ်းၼေႃႈ။ မၢင်ပွၵ်ႈမႃး ၼႂ်းလၢႆးယိူင်ႈၼၢမ်ၼၼ်ႉ ၸမ်ၸူၵ်းတႅင်း ၵေႃႈၼေႃႈ တိုၼ်းယႃႇ ၸႂ်သေႃး ၸႂ်သေႃး။ မၢင်ပွၵ်ႈမၢင်ၶႃႈ မိူဝ်ႈၼႃႈတၢင်းတၢင်းၼႃႈၶႃႈ ၸူဝ်ႈပႃႇၵႃႇၵွင်ႈၼႃႈ ၵႃႈမူတ်းယင်းၼႃႈ လႄႈၵေႃႈမႃးၼွၼ်းၼွၼ်း။ ၶျေႃးဝႃႈ ၸႂ်မႃးတေႃႇယႃႇပႃႇ၊ ၶျေႃးဝႃႈ ၸႂ်မႃးတေႃႇယႃႇပႃႇ၊ ပိူၼ်ႈဢဝ်ၶဵတ်းၸႃႇၵဝ်ႇ ယၢၼ်ၵႄႈႁိူၼ်းၵႄႈယေး ၵေႃႈမႃးယူႇပျေႃႇပျေႃႇ ပဵၼ်သုၵ်ႉၶဵတ်းၼႃႇၼၼ်ႉ ပဵၼ်သုၵ်ႉၶဵတ်းၼႃႇၼၼ်ႉလႄႈ။ သင်ဝႃႈ ၸႂ်ႁဝ်းမၢင်ပၢၼ်မၢင်ၸိုင်ႈ ယိင်ႈမဝ်ၸႂ်ႁဝ်းယိၼ်းၶီၼႃႇ၊ မၢင်ပၢၼ်မၢင်ၸိုင်ႈ ယိင်ႈမဝ်ၸႂ်ႁဝ်းယိၼ်းၶီၼႃႇ၊ ဝၢႆးသေပႃးႁပ်ႉယၢၼ်ၼႆႉ ၼႂ်းႁိူၼ်းၼႂ်းယေးၼႃႇ၊ မၢင်ၵမ်းၸဵမ်ၸႃႉ တေလူႇၸီႉၸီႉ ၵမ်းၵွႆး မီးသေလုၵ်ႈၼၢင်းၼႆႉ သေလႄႈပႆ ယွၼ်းယွၼ်းၵိဝ်ႇယွၼ်းၼႃႇ ၵိၼ်ယွၼ်းၵိဝ်ႇယွၼ်းၵိၼ်ၼေႃႈ။ ၶဵၼ်ၶိုၵ်ႉၶၢႆတႄႉ ၶဵၼ်ၶိုၵ်ႉၶၢႆတႄႉ ၼွင်ႉဢလၢႆၼႆႉ သင်သင်မႃး သႂ်ႇတူၵ်းတႄႉတူဝ်ႁဝ်း တူၵ်းတႄႉတူဝ်ႁဝ်း။ မၢင်ပွၵ်ႈမၢင်ၶႃႈ ၼႃႈၸႂ်ဝႆႉ ၶေႃႈၵေႃႈဢိတ်း သေၶဝ်လၢတ်ႈဝူၼ်ႉလၢတ်ႈၶျေႃႇ လၢတ်ႈတေႃႇလွင်ႈၵျေႃႇလွင်ႈသေၵေႃႈ သမ်ႉမီးဝႃႈၵျေႃႇ သေယႃႇလိုမ်း ၶေႃႈၸူမ်းၶေႃႈၵႂၢမ်းမၼ်းဝၢၼ် တၼ်းဢၢၼ်ႇၵဝ်ႇ။ ႁဝ်းဝႃႈ ဝႃႈပဵၼ်လူၺ်ႈမၼ်းၼႃႇ ဝူၼ်ႉၽၢင်ႁႂ်ႈၵႂၢင်ႈၵူႈၸေႃႇၵႃႈ။ ၸူၵ်ႈၶၢမ်ႇႁဝ်းမိူဝ်ႈၵမ်း ပဵၼ်လႆႈမၼ်းၵေႃႈ ၸူၵ်ႈၶၢမ်ႇႁဝ်းမိူဝ်ႈၵမ်း ဢွၼ် ၸဝ်ႈဝႃႈ မိူဝ်ႈတႄႇၸဝ်ႈမၼ်းတႄႉၼႃႇ သေႃးသၢင်ႇၸၢႆးၵေႃႈ ပဵၼ်တီႈၼႆႈၵေႃႈ ပၢၵ်ႇဝႃႈ ဢမ်ႇယွမ်းမႆႈလွတ်ႈၼႃႈ ၵွၼ်ႇၶႅၼ်ႇၶိုင်ႁႅၼ်ႇၵူၼ်းၵႄႇၼႆၼေႃႈ တီႈၼႆႈတႄႉ ဢမ်ႇယွမ်း ဢမ်ႇထၢင်ႇ တေဝႃႈမီးမူင်ႈမႅင်ႇၶဝ် ၶဝ်ႈမိူဝ်းၸွၼ်ႇ ဢမ်ႇထၢင်ႇ တေလႆႈမီးမူင်ႈမႅင်ႇၶဝ် ၶဝ်ႈမိူဝ်းၸွၼ်ႇၼေႃႈ။ ႁွႆးဢႃႈ ၸွင်ႇဝႃႈ ဝၢႆးမိူဝ်ႈၸႂ် တိုၵ်ႉႁႃလွင်ႈငိုၼ်းလွင်ႈၶမ်းၼႆၼေႃႈ ပိူၼ်ႈၵႂႃႇသမ်ႉထွတ်ႇၼႃႈႁၵ်ႉ ပိူၼ်ႈၵႂႃႇသမ်ႉထွတ်ႇၼႃႈႁၵ်ႉ ၼႃႈၵွၼ်ႇဢွၵ်ႇမႆႉလၵ်း တေႃႇႁဝ်းၼၼ်ႉယၢၼ်။ မႃးလႄႈ လႄႈ တေႁေႃးၵႂႃႇလႃႈ ၵႂႃႇတၢၼ်ႇတၢၼ်ႇယႃႇယႃႇ လႅင်ၵႃႈၶေႃႈပၢင်ၼႆႉ ပႆလႃႈၵႂႃႇပၢင် ႁေႃးၵႂႃႇပၢင်ပႃႇယႃႇ လႆႈၼၼ်ႉ ၸဝ်ႈဝႃႈ ယွၼ်းၼႃႈၶႃႈ ယႃႇၽဵဝ်ႈမႃးယိုဝ်း။ ၸဵမ်ၼႃႈႁူဝ်ဝႃႈ ၵႂႃႇၶဝ်ႈၼႂ်းတၼ်းၼမ်ႉၵၢၼ်း မိူဝ်ႈယၢမ်းၼႆႉ ပႆဢႃႇသိမ်ႇ ၶၢဝ်းယႃႈၵႆ သူၵေႃႈတမ်းမႃးၸႂ် ႁဝ်းၵေႃႈတမ်းမႃးၸႂ်ၼႃႇ။ ႁွမ်တႃႇ ႁွမ်တႃႇ ပပဝတီႇ ၸိုဝ်ႈၽၢၼ်ႁၢၼ်ယဵၼ် ၶမ်းၶဵၼ်ၵေႃႈ တွၵ်ႇၸွမ်း ၶဵဝ်လွင်ႈ သွင်ႁဵတ်းႁႃႈႁႃႈ ႁၼ်ႁဵတ်းႁႃႈႁႃႈ။ တၢၼ်ႇသူင်ႇ ၸႂ်မႆႈၸွမ်း မိူဝ်ႈဝႃး ယၢမ်းၼၼ်ႉၼႆႉ လုၵ်ႈမႄႈၽၢၼ် ယၢၼ်ၵေႃႈၽၢၼ်မႃးၶႃႈ။ သင်ဝႃႈ သုၵ်ႉမႆႈပူႇလွင်ႈ ၶွင်ယွင်ႈပမၢတ်ႈ တေၽႃႇၵေႃႈဢမ်ႇၸၢင်ႈ တေယၢၼ်ၵေႃႈဢမ်ႇလႆႈ ၽူႈမႆႈယိၼ်းလႄႈ ၸဵပ်းၶၼ်ၵပ်းဢွၵ်ႇႁၢင်ႈ။ ၸၢင်ႈမိူဝ်ႈၽွင်းလုၵ်ႈလၢၼ်ၼွင်ႉသူ ၸႂ်လွႆၸိုင် ၽယၢတ်ႈ ၽွင်းမိူဝ်ႈလၢၼ်လုၵ်ႈလၢၼ်ၼွင်ႉသူ လႆႈလွႆၽၢၼ် ယၢၼ်ဝၼ်းၶိုၼ်းၸူင် ယၢၼ်ဝၼ်းၶိုၼ်းၸူင် လွႆၽၢၼ် ယၢၼ်ၸႂ်ႁဵၼ်းၵႄႇ ၵေႃႈၼေႃႈ ၵေႃႈၼေႃႈ လၢတ်ႈၽေး ဢၼ်ၼႆႉ လိၼ်တၼ်းၶၢင်ႈၶဝ်ႈႁိုင် ၼၼ်ႉလႄႈ။ ၸင်ႇဝႃႈ တႄႉၼေႃႈ တီႈၼၼ်ႈယဝ်ႉၼႃႇ ၶဝ်ပဵၼ်ၵဵၼ်ႇယူႇ မိုတ်ႈယူႇၸေႇ ၸေႇမၼ်း ပူၵ်းၵၢင်ႇႁၢင်ႈၵေႇ လႃႇလႄႇ ထမ်ႇမထေႇသေႇၸဝ်ႈ ၵူႈၵူၼ်းပႃး ထဝၼ်းထဝ်ႈၼႃး ၵူၼ်းပႃးၵေႃႈ မႃးတဵၼ်း ၶဝ်ၸႂ်လႆႈၵေႃႈ ၽႂ်ၸႂ်ထႃႈႁဵတ်းၼႃႈတႃ ၵႂၢမ်းၵေႃႈ မၼ်းသဵတ်ႈၸႃႇ တၢင်းလုၵ်ႈလၢင်းဝၢင်းသွၼ် သူၵၢၼ်ႁၵ်ႉတၢင်း။ ၸၢင်ႈမိူဝ်ႈႁဝ်းဝႃႈ တိုၵ်ႉသင်ႇလႃႇလႃႇ ၽႃႇလႄႇတွင် မိူင်းပိူၼ်ႈပႆႇၵႂၢင်ႈ ယၢင်ႇတီႈမိူင်းဝႃႈ ၶႃႈၵႃႈႁိူၼ်းၵႃႈယဵၼ် မၼ်းၵႂႃႇၶႂ်ႈၸပ်းၼႃႈ ယွင်ႈၸပ်းမႃးပႃး ၶိုၼ်းလီဝႆႉဢေႃႈၼေႃႈ။ ၸွင်ႇဝႃႈ ၼႂ်းၵႃႈသူၺ်ႇၺႃႇ ၸႃႇတိပိ ၼွင်ႉၼႃႇၼေႃႈ ငိုၼ်းၵွင်ႉၶႃႈယႃႇႁေ မီးမႆႉၵုင်ႇၵႂၢင်ႈ ၵွၼ်ႇထဝ်ႈသွင်ၸဝ်ႈ ၵူၺ်းၶူမ်ႇတႃ ၼွင်ႉယိင်းၼွင်ႉၸၢႆးၵေႃႈ ၸႂ်လႆႈၶွင်ပိူၼ်ႈႁၵ်ႉၼႃႇၼႃႇ လွႆၽၵ်းၶႃႈယႃႇၼႆၵေႃႈ ၼႃႇ သင်တႄႉယင်း ဢမ်ႇလိုမ်းလႆႈသၵ်းပၢၼ် သင်တႄႉယင်း ဢမ်ႇလိုမ်းလႆႈသၵ်းပၢၼ်။ ၸႂ်တေႁိုဝ်ၶႂ်ႈယၢၼ်ပွၵ်ႈပွၵ်ႈၼူမ်း ၸႂ်တေႁိုဝ်ၶႂ်ႈယၢၼ်လႃႈဢူၺ်း ပွၵ်ႈပွၵ်ႈၼူမ်းၼႃႈဢူၺ်း ၽူႈၼွင်ႉမႄႈဢွၵ်ႇမႄႈယွၼ်း ၵူၺ်းၵႃႈလၢၼ်ၼွင်ႉသေႃး တီႈတီႈဝႃႈသၢဝ်း ၵႃႈႁႃသမ်ႉဢၢႆပီႈၼွင်ႉ ၼွင်ႉၵႂႃႇပႃးတၢင်း ၵႃႈတၢင်းဢႃႇႁွင်ႇ ၶွင်လုၵ်ႈၼႆႉၼၼ်ႉၼႃႇ ၵူၼ်းႁၵ်ႉၵၼ်တၢင်ႇၼၼ်ႉ။ လူႇထၢင်ႇဝႆႉလၢႆယၢမ်း။ ဢႃႇမႃႇတေႇၼေႃႈၼေႃႈ ဢႃႇမႃႇတေႇၼေႃႈၼေႃႈၼေႃႈ တူၼ်ၸႂ်တူၼ်ၶွၼ်ၼူၼ်ႉ မီးလုၵ်ႈမေး တီႈႁဵတ်းလႆႈပၼ်ပႆတၢင်း သုၵ်ႉၵူႈႁူဝ်လွင်ႈ ငၢႆးပႃႇမႃႇတၢၼ်ႇ မိူၼ်ယိင်းၵူၼ်းၼႃႇ ယွင်ႈၵူၼ်းမႃးၵူၼ်းၼႃႇ ၵႂၢင်ႈ ငၢႆးပႃႇမႃႇတၢၼ်ႇ မိူၼ်ယိင်းၵူၼ်း ယွင်ႈၵူၼ်းမႃးၵူၼ်းၼႃႇ ၵႂၢင်ႈၼွႆႉၼေႃႈ။ ပေႃးဝႃႈ ပဵၼ်ဢဝ်သၺ်ႇၺႃႇ သႃႇတိ ၵဵၼ်ႇ ၵွင်ႈ ၵွင်ႈ မႃး မႃး ဢွၼ်ႇၵႂႃႇ ဢမ်ႇလႃႇ မႃးတႃႇၵွၼ်ႇ ထဝ်ႈၼွင်ႉ လႄႈ ၵွၼ်ႇထဝ်ႈ ၶဝ်ၵေႃႈ လႆႈသမ်ႉတင်းသဵင်ႈၼႄႇ ပဵၼ်ၵႂၢမ်းမၼ်း လုၵ်ႈမီးလွႆ ပဵၼ်ၽႂ် ဢဝ်မဵတ်ႉတႃႇ သဵတ်ႈၸႃႇ ႁဝ်းၵၼ်ႁၵ်ႉတႃႇ။ ႁဝ်းလႃႈတႃႇလႆႈပၼ် ၸႂ်မူၼ်ႈသိူဝ်းၼႃႇ ဢူၺ်း ၶိုင်ႈၶိုင်ႈ ႁွမ်ႁၵ်ႉၼႃႇတူၺ်း ႁွမ်ႁၵ်ႉၼႃႇတူၺ်း။ သွင်ဝႃႈ ၵႂႃႇၵေႃႈ ၵႂႃႇပျေႃႇပျေႃႇၼႃႇ ပီႈၼႃႇ၊ ယူႇၵေႃႈ ယူႇၵႂႃႇ ၶႃႈၶႃႈၼႃႇ၊ လႆႈယူႇႁူမ်ႈၵႂၢင်ႈ သဵင်ႈ တႃႇမႂ်ႇၼႆၵေႃႈ သဵင်ၼူၼ်ႉၼႄႇ လုၵ်ႈမႄႈ ယႃႇလိုမ်းၵေႃႈ ၵႂၢင်ႈၼႃႈ ၵႂၢမ်းႁွမ်ၵူႈဝၼ်းငၢႆး။ ပေႃးမႃးမိူဝ်ႈလဵဝ်ၼႆႉ သူလႆႈၵိၼ်ယၢင်ႈလွႆ သွၼ်ႉႁွႆးယၢင်ႈၶိူင်ႈဢႃႈ လႆႈၸွမ်းမႃးၵေႃႈၼေႃႈ ၵေႃႉၽူဝ်ပိူၼ်ႈၶၢၼ်ႉၼႃႈၵၢၼ်မၼ်း မိူင်းၵေႃႈတေသမ်ႉၼိုင်ႈ မၼ်းၸႃႉႁဝ်းတေထေႃႇ ယႃႇပေၵွၼ်ႇပၵ်းၵႃႈမႃးၵိၼ်ၼႃႈ။ ၸႃႉမႃးလႄႈ ၼႆႉတႄႉ ႁူႉယူႇယဝ်ႉၼႃႈၼွင်ႉၼႃႈ၊ ႁူႉယူႇယဝ်ႉၼႃႈၼွင်ႉၼႃႈ၊ သူတႄႉ လႄႈ မၼ်းတႄႉ ၵူဝ်မၼ်းၵႂၢင်ႈ မႃးၶယႃႇႁွႆႈၵႂၢင်ႈ တူၵ်းယွၼ်းမႃးတႃႇ ယႃႇမႃးတၵ်းတူၺ်းၼႃႈ ၼႃႈၼွႆႉၼႃႈၼွင်ႉၼႃႈ။ ၸွင်ႇဝႃႈ ယူႇၵေႃႈယူႇ ပၢၵ်ႇပျေႃႇပျေႃႇၼႃႈ တီႈၼႃႈ ၵိၼ်ၵေႃႈၵိၼ် ၼႃႈတႃၶႃႈၶႃႈ ယႃႇပေၸူးလိင်ႇလွင်ႈတၢင်းမႆႈလွင်ႈတႃႉၼႃႈၼေႃႈ။ သူၵေႃႈ ႁူႉၸၵ်းၶၢမ်ႇၵၼ်ၼႃႈၼေႃႈ။ ယႃႇၵႆႉၸွင်ႇလၢတ်ႈၶိုၼ်းလုၵ်ႈလၢင်းၼႃႈၼေႃႈ။ တီႈသွင်မၼ်း ပဵၼ်ပႆၵွၼ်ႇပႆဝၢၼ်ႈ ၸူဝ်ႈတၢင်းၼၼ်ႉၼႃႈ။ ႁဝ်းဝႃႈ ပဵၼ်သူမႃး ပဵၼ်ၸဝ်ႈၽူဝ်ၵေႃႉ တူဝ်ၸူၼ်ၼၼ်ႉ ၵေႃႈၼႆႉ ပႆၼွၵ်ႈဢိူဝ်ႈ ပီႈၼွင်ႉမၼ်းၵေႃႈ တၢၼ်ႇ ဢၼ်ၼႆႉဝႃႈ ၸင်ႇၼၼ်ၼႆႉ ၵေႃႈတၢၼ်ႇၶမ်း ၵေႃႈၶမ်း သႅၼ် ၵေႃႈတၢၼ်ႇၶမ်း ဝႆႉၶမ်း သႅၼ်ၼႃႇ။ ၸင်ႇဝႃႈ တေလႆႈၶွင်မႃးၶႃႈ ၼပ်ႉထိုဝ်ၸွင်ႇ ယူႇလွင်ႈႁၢႆႁၢႆၼႃႇ။ ၶွင်မႃးသိုပ်ႇပဵၼ်ယိင်းသဵင်ယၢင်ႇလႆႈလႄႈ ႁွင်ႉလႄႈၶေႃႈ ၼမ်ႉပၢၵ်ႇယွတ်ႈၸွမ်း ၼပ်ႉထိုဝ်ႁူၵ်းၸဵတ်းၶၢင်ႈ ဝႃႈၼႆၵေႃႈၼေႃႈ ၼေႃႈ တေပဵၼ်ယိင်းယၢင်ႇၵၢမ်ႇၵႅၼ်ႇ မိူၼ်ၸိူင်ႉႁဝ်းယိင်းယွတ်ႈ ၶီႇၶေႃးၼႆႉ ၸီႇၵၢၼ်ၼိုင်ႈၵေႃႈ တႄႉမႃး ၼႆႉၼႃႇ။ သူထမ်ႇၸွမ်းမႃး ပိူၼ်ႈၶီႇယဝ်ႉၼႆလႄႈ သူထမ်ႇၸွမ်း ပိူၼ်ႈၶီႇယဝ်ႉၼႆလႄႈ ဢဝ်ပိူၼ်ႈႁဵတ်းၶေႃႈတၢင်းၶၢမ်ႇ ၶိုၼ်ႈၽၢတ်ႇတူင်ႇၵႂႃႇၼေႃႈ ပီႈသၢင်ႇ ပၼ်ၼွင်ႉတၢင်းမႆႈၵေႃႈ လီၼွင်ႉသေလၢႆ လီၼွင်ႉသေလၢႆ။ လွင်ႈဝႃႈ လွင်ႈဢၼ်ဢၢတ်ႇယၢတ်ႇယၢမ်ႈ ပွႆႇပၼ်ၼႃႈၼူၼ်ႉၼႃႈ ဢမူႉၵေႃႈ ၼေႃႈ သေႃးမၢၵ်ႇတၢင်ႇတၢင်ႇ ၼႂ်းလဵၼ်ႈၵိၼ်မႃး ၸွမ်းပဵၼ်မၼ်း ဝူၼ်ႉၸုၼ်ႉ ဝႃႈၸိူင်ႉၼၼ်လႄႈ ၸင်ႇလႆႈလၵ်ႉၶိုၼ်ႈၸွမ်းမႃး ဝႃႈၵမ်ႇမၢၼ်ႇ ၸွမ်းပၢႆး ဝၢႆးလႃႈ ထိုင်လႆႈမႃး တေပဵၼ်ႁူႉသူ တေဢဵၼ်ယူႇပျေႃႇပျေႃႇ ဢဵၼ်ယူႇပျေႃႇပျေႃႇ သူတေဢဵၼ်မႃးၵိၼ်မၢၵ်ႇၵွၼ်ႇ ပႆႇဝႃႈဢဵၼ်တီႈမၼ်းၼႃႇ တႄႉ ၵိၼ်မၢၵ်ႇၵွၼ်ႇ ပႆႇဢဵၼ်တီႈမၼ်းၼႃႇ တႄႉၼႃႇၼေႃႈ။ ၸင်ႇဝႃႈ ပၼ်ၼႃႇၵေႃႈ ၶဝ်ႈၽၢင်ႁၢၼ်ႉၸႂ် ပၼ် ၸေႃႇ ၼုမ်ႇၼွႆႉၼႆႉ ပီႈၸႂ်ၶႂ်ႈမိူဝ်း ၸွႆႈထႅင်ႈႁူဝ်ငဝ်းမႆႉၽၢင် ၽၢင်ၼႃႇၼေႃႈ။ ပေႃးယႃႇလူဝ်ႇသူႁူမ်သဝ်း ႁူမ်ငဝ်းယုမ်ႉယေႃး တီႈသေႃးတီႈ ၶိုၼ်းၼႃႈၵၢၼ်ၼႃႈငၢၼ်း တီႈသူၼင်ႇႁိုဝ်ႁူႉ ၵူၺ်းၵႃႈသူၼွင်ႉ ၸိုင်သွင်ႇၸွမ်း သူသူပႃႇလိၼ် ႁူႉၸိုင်ဝႃႈ သူတေလၢတ်ႈၶိုၼ်ႈၸွမ်း ဝႃႈၵႃႈပၢၼ် တေလုၵ်ႉဝႃႈၵၼ်။ ၼႆႉ ထမ်ႇမတႃႇ ၼွင်ႉၵေႃႈလႆႈၵိၼ်ႁူဝ်ၶူဝ် လႄႈ ႁူဝ်ယၢင်ႇလႂ်ၵေႃႈၼေႃႈ ၼႂ်းၵၢင်ၼႂ်းယၢမ်းၼၼ်ႉၼႃႇ ပီႈၼွင်ႉ ယႃႇၶၢင်ႈဝႃႈ ႁူဝ်ယၢင်ႇမၼ်း မၼ်းၶၢင်ႈ ယၢမ်းၼႃႈမိူဝ်ႈၶမ်ႈၼူၼ်ႉၼႆႉ လုၵ်ႈလႄႈလႆႈၼွၼ်း ၶေႃႈမၼ်းၵေႃႈ ၶေႃႈၶွင်ၶႃႈ မၼ်းၼႆႉၵေႃႈ ၵေႃႈ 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 ဢွၼ်ယူႇ ၸဝ်ႈဝႃႈ မိူဝ်ႈၼႆႉ မၼ်းၶဝ်ႈၽႃႇမၼ်း ပေႃးၵဝ်ႇၵဝ်ႇႁိူၼ်း တႄႉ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 ၼႃႇၼႃႇ ဢဝ်သိင်ႇယဝ်ႉၼႃႇ ၵေႃႈပဵၼ်လုၵ်ႈတႄႉ ပီႈၼၼ်ႉ ဢၼ်တေႃႇ ၼုမ်ႇၼွႆႉယိင်း မႃးဢဝ်ပီႈလႄႈ ပီႈလဵဝ် လႆႈၼႃႇ ႁႂ်ႈမိူၼ်ပီႈႁဵတ်းၼႃႈပႆတၢင်းၼႃႈ မိူၼ်ၵူၼ်းၸိုဝ်ႈသဵင်မႃးတႃႇသေ ၵမ်ႇၵႄႇႁၢႆ ၵူၼ်းလႆႈၼႃႈ မႃးၵႂႃႇၼႃႈ ဢၸၢၼ်ႇ ၶေႃႈ ၸိူဝ်းၼႃႈ။ ႁဝ်းၵေႃႈဢၢၼ်းၵၼ်ၸႂ်ၵၼ်ၶေႃး ၼႆႉ ၸွမ်းၼူၼ်ႉၼႆႉ လုၵ်ႈၼႆႉ တီႈလႂ်ၼေႃႈ ပေႃးယႃႇႁဵတ်းယႃႇလီ ယႃႇလုၵ်ႉယႃႇတႃႇဝႆႉၼေႃႈ ပေႃးယႃႇတႃႇၸိုဝ်ႈၶိုၼ်း ပေႃးၼေႃႈ လဵၵ်ႉၵူၼ်းၶဝ်ၼေႃႈ သမ်ႉဝႃႈ ဝႃႈ ဝႃႈ ၸွႆႈ ဝႃႈ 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 ၸွႆႈ။ မိူဝ်ႈၼၼ်ႉ သေႃးထၢင်ႇထၢင်ႇ သေႃးၸၢႆးၵေႃႈ ပဵၼ်တီႈၸူဝ်ႈတႄႉၼႃႇဝႃႈ ပဵၼ်ႁိုဝ်ၵေႃႈယဝ်ႉ ၵေႃႈပဵၼ်ၸဝ်ႈၵေႃႈ ယႃႇၽႃႇၽႃႇၵၢင်ၵႂၢင်ႈၵၢင်ဝႃႈ ယႃႇထၢင်ႇတီႈလႄႈ ၵႂၢင်ႈၶိုၼ်ႈၼႃႈ ၶႂ်ႈႁွႆးယဝ်ႉၼႃႇ ၼုမ်ႇၼုမ်ႇမႃးၼႆႉ တီႈပဵၼ်ၸိူင်ႉႁိုဝ်ၵေႃႈလႆႈ ပဵၼ်ၸိူင်ႉႁိုဝ်ၸၢင်ႈၸွမ်းမႃးၵႂႃႇ တူၺ်း။ ၵူၺ်းၵႃႈ မၢင်ပွၵ်ႈမႃးၼႆႉ မိူဝ်ႈၶူၼ်ႁူဝ်ၸိင်ႇ တေလႆႈဝူၼ်ႉၸွမ်း ၵေႃႈပဵၼ်ၼွင်ႉတႄႇဢၢင်ႈ မိူဝ်းထၢင်ႇၽႃႇမီးၶေႃႈယႃႈ ထၢင်ႇသၢင်ႈၶိုၼ်ႈ မိူဝ်ႈပွၵ်ႈၼႆႉ ဢိူင်ႇလိၼ်ၸၼ်ႉမိူင်းလႃႈ မၢင်ပွၵ်ႈမႃး သုၵ်ႉၶုၵ်ႉ ၸႂ်ယူႇၼေႃႈ ပီႈၼွင်ႉၼေႃႈ။ ၸဝ်ႈဝႃႈ ၸဝ်ႈလႄႈ ပီႈၸဝ်ႈထၢမ်ၶၢဝ်ႇၼႃႇ ပီႈၸဝ်ႈထၢမ်ၶၢဝ်ႇလႃႇ လၵ်းလိုဝ်းလၢင်း သတၢင်းဢၼ်ၼၢင်းမႃးလႄႈ ပီႈလႃႇၼႆႉ ၶႅင်တီႈဝႆႉလႄႈ ယၢမ်ႈတီႈႁိူၼ်း ၸေႇယေႇ ပဵၼ်လုၵ်ႈပဵၼ်လၢင်း ပဵၼ်ၶိင်ႇၸႃႉ ႁဝ်းယုမ်ႇယေႃး ပီႈၸဝ်ႈလၵ်းဢွၵ်ႇၵႂႃႇ ၸင်ႇဝႃႈ ဢူၺ်း တေတေႃႇလူင် ၸိုင်ၸၢင်ႈ ၸဵတ်းၼမ်ႉတၼ်းၶၢဝ် မႆႉၶိုၼ်ႈၼႃႈ ဝၼ်းမိူဝ်ႈၵေႃႈ ပိူၼ်ႈႁဵတ်းၼႃႈၼၼ်ႉၼွႆႉ။ ယိၼ်းမႃးသတၢင်းဝႃႈ သူၼွင်ႉမိူဝ်းထၢင်ႇၵႂၢင်ႈ မႆႉၶၢမ်ႇၸူၼ်လဝ်ႈၼႆႉ တူၺ်းပိူၼ်ႈမႃးသမ်ႉ ထိုင်တီႈႁဝ်း တိုၵ်ႉပၼ်ႁႂ်ႈသူၼွင်ႉ ၼွၼ်းၼွၵ်ႈႁိမ်း ႁွႆႈပဵၼ်ၸဝ်ႈၸၢႆးၶႃႈ ၼွၼ်းၼွၵ်ႈႁိမ်း ႁွႆႈပဵၼ်ၸဝ်ႈၸၢႆးၶႃႈ။ မႃးၵေႃႈ ပွၵ်ႈမႃးၵေႃႈၶႃႈ ထိုင်ဝႃႈ ၼွင်ႉၶဝ်သမ်ႉ ပႆလႆႈမိူဝ်းၵႂႃႇ ၵိၼ်ၸၢင်ႈၽုၵ်ႇသေၽၵ်းမီႇ လိုမ်းသေလၢတ်ႈမိူင်းၼၼ်ႉလႄႈ ပီႈၸွမ်းမႃး ၽင်လိၼ်ႁွင်ႇၶျွင်းမႃး။ ၸူမ်းမႃးယဝ်ႉ ၸူမ်းယဝ်ႉ သူတႄႉ ပေႃးလႆႈပဵၼ်လုၵ်ႈလဵင်ႉလုၵ်ႈတၢင်ႇလုၵ်ႈၼေႃႈ ၸႂ်ႉၶျေႃးပိူၼ်ႈ ၸိုဝ်ႈဝႃႈ ၵႅမ်ၶျေႃး ပႆႇပျေႃႇ မိူၼ်ၸိူင်ႉတၢင်းၼွင်ႉႁဝ်း လႄႈ မိူင်းတၢင်းမိူင်းၼႆႉ ပေႃးယူႇၸမ်တီႈသွၼ် ၶဝ်တႄႉၶႄႇထၢင်ႇ သူလႆႈၶဝ်ႈလေႃး ၵႄႇယူႇၼႃႇ ပီႈၼႃႇၼေႃႈ။ ၸင်ႇဝႃႈ ႁဝ်းလႆႈပႃးတႄႇ သဵင်ၸႃႉသီႇသီႇ လွင်ႈၸႂ်ၸွမ်းႁိူၼ်းၸွမ်းယေး လႆႈႁၼ်ႁွႆးမိုဝ်းယေးဢေႇ ၼွင်ႉမႃးၽုၵ်ႇ မူတ်းၸၼ်လွၵ်းလႄႈလႃႈ ၼႃႈမၼ်းၸဵင်ႁၢင်ႈၵႂႃႇ မိူဝ်ႈလႃႈ ၽုၵ်ႇသေတူၼ်ႈမွၵ်ႇလႄႈ ၼႃႈမၼ်းၸဵင်ႁၢင်ႈၵႂႃႇ မိူဝ်ႈလႃႈ မႃးပွၵ်ႈမႃးလႄႈ ႁၼ်ႁွႆးႁွႆးႁၢင်ႈ သဵင်ၽၢင်ဝၢင်း ၼွင်ႉႁဝ်းပၼ်ႇၸွမ်း ၵႄႈဝႃႈ ၵႄႈႁိူၼ်းၼႃႈ ၵႄႈယေး ၵႄႈၸွမ်းၶႂၢင် ၵၢင်တီႈဝၢင်း တီႈၼွၼ်းၼၢင်း ၸႃႉႁၢင်ႈၵႂႃႇ တီႈမၼ်းၸၼ်ဝႆႉဢွၼ်တၢင်း ၵွပ်ႈပိူဝ်ႈၼွင်ႉပီႈယၢၼ်ယၢၼ် ၵွပ်ႈပိူဝ်ႈလုၵ်ႈမေးလႄႈ ၽႃႇပီႈသေႃးယဝ်ႉၼႃႇၼေႃႈ ၼေႃႈ ပီႈသေႃးၵေႃႈ ဢမ်ႇၸၢင်ႈႁဵတ်းၼႃႈၼင်ႇ ႁႂ်ႈၶႂ်ႈဝႆႈၸွမ်း ယိင်းႁၵ်ႉဢိူဝ်ႈၼေႃႈ ယိင်းႁၵ်ႉဢိူဝ်ႈၼေႃႈ ၼေႃႈ ပီႈ ထေႃးတႄႉ တေဝူၼ်ႉၸွမ်းလွင်ႈတၢင်းၵၼ် မိူဝ်ႈဝႃး မိူဝ်ႈၵိၼ် မိူဝ်ႈပဵၼ်ဝႃႈ ဢမ်ႇ တေတႃႇဝႃႈ ဢၼ်ဢိူဝ်ႈ တေတၢင်းသူ တၢင်းႁဵတ်းလႆႈပၼ်မႃး ႁင်းႁႃသင် သေႃးပိတူၵ်းၼႃႈသီ ၼေႃႈ သင်သေႃးပိတူၵ်းၼႃႈသီလႃႈၼေႃႈ ပီႈၼွင်ႉၼေႃႈ။ ၸင်ႇဝႃႈ တႄႉၼေႃႈ မိူဝ်ႈလဵဝ်ၼႆႉတႄႉ သူၵေႃႈ ၸုၼ်ႉဝႃႈ ၸုၼ်ႉယဝ်ႉ ၸုၼ်ႉၸဵမ်ႁိူၼ်းယေးၼႃႇ။ ၸင်ႇဝႃႈ ၸုၼ်ႉၸဵမ်လႃႈ ၽီၵျေးၸူး လေႃးမႄႈမႃႇတႃႇ ပႆႁူမ်ႈပႃး ၵေႃႉၽူဝ်တူၼ်ႁိူၼ်းတူၼ်ယေး တိုၵ်ႉဢွၵ်ႇၵႂႃႇ ၶႃႈသဵၼ်ႈတႃႇလဵၵ်ႉၼၢင်း သွင်ၵႂၢမ်း ၼႂ်းၸဵတ်းၶေႃႈၼႂ်းတၢင်းဢႃႇလင် သူၵေႃႈ တႃႇၵၼ်ယိုဝ်းပၼ်သုတ်း ထၢၼ်ႇတႄႉၼေႃႈ။ ဢၼ်ၼႆႉ ႁဝ်းယုမ်ႇယေႃး ပီႈထေႃး တီႈႁဵတ်းမၢတ်ႈတၢၼ်ႇ ၼႆႉပဵၼ်သၢင်ႈဝႆႉဢွၼ်လူမ်း၊ ႁဵတ်းမၢတ်ႈတၢၼ်ႇ ၼႆႉပဵၼ်သၢင်ႈဝႆႉဢွၼ်လူမ်း။ ၼင်ႇၼၼ် ၶိုၼ်းၶေႃးၼွင်ႉၵေႃႈလႆႈၵႂႃႇ တႃႇဢုၵ်ႉတႃႇၵေႃႈၼေႃႈ တီႈတီႈ တီႈႁဵတ်းၵႄႇၼၼ်ႉၼႃႇ မႃးၽဝ်ၵေႃႈဝႃႈ ၵႄႇၼႃႇၵႂႃႇယိင်းၼၼ်ႉ ဢဝ်တီႈပေႃး ပၵ်းၶိုၼ်းယဝ်ႉ ၸင်ႇၵွႆႈၶိုၼ်းၸႅင်ႈ ႁဵတ်းလိၵ်ႈလၢႆး ဢွၼ်ယွၼ်းသဵင်ႈငိုၼ်း သင်ႇသေႃး တီႈတႄႉၸူး။ ႁဝ်းဝႃႈဝႆႉၸႂ်ဝႆႉၶေႃးဝႃႈၼေႃႈ ပီႈၸေႃးၼႆႉ ႁႃၵႃႉလူင်းလမ် မိူင်းတႆးမိူင်းႁွင်ႇ ၸွင်ႇၶိုၼ်းၶႅင်မၼ်းၵႃႈၸိၼ်ႇၵႃႈၵႃႈသူၼႃႇ ၸွင်ႇၶိုၼ်းၶႅင်မၼ်းၵႃႈၸိၼ်ႇၵႃႈၵႃႈသူၼႃႇၼေႃႈ သူၼႃႇၼေႃႈ။ ၸင်ႇဝႃႈ ပႆႇၵႂႃႇပွၵ်ႈၵႂႃႇ ၸဝ်ႈသေၼႄ ယႃႇထၢၼ်ႇၼႄလမ် တိူင်းၶူင်းမိူင်းပိူၼ်ႈ ၸင်ႇၵႄႈၸိၼ်ၼႄ ၼွင်ႉၵေႃႈလႆႈၵႂႃႇၵႄႈၵႂၢင်ႈ ႁူမ်ႈတင်းပိူၼ်ႈ ယိၼ်းၸႃႉၼႆၵေႃႈ ၵွႆးယႃႇလိုမ်းလုၵ်ႈလၢင်း ႁႃႁူမ်ႈၵႂၢင်ႈၵၼ်ၼႃႇ။ ဢၼ်ၼႆႉ ႁဝ်းၵေႃႈ တေၶႅင်ႇမႃး လိူဝ်ပေႃးၶျေႃႉတင်းၼမ်ၵႂၢမ်း မိူဝ်ႈယၢမ်းတီႈလဵဝ်ၼႆႉ ၸၢႆးပႆဢဝ်ၽူႈမၼ်းယၢဝ်း ၸၢႆးပႆဢဝ်ၽူႈမၼ်းယၢဝ်း။ မိူဝ်ႈလဵဝ်ၼႆႉတႄႉ ပုၵ်ႈၼိုင်ႈတၼ်းတၼ်းယႃႈယႃႈ ပုၵ်ႈၼိုင်ႈတၼ်းတၼ်းယႃႈယႃႈ ၶႅပ်းတၢၼ်ႇၸႃႉၵမ်ႉၸႃႉၼႆၼေႃႈ ၶႅပ်းတၢၼ်ႇၸႃႉၵမ်ႉၸႃႉၼႆၼေႃႈ မွၵ်ႇလူင်ၶူဝ်မီးၵႃႈၼႆၼေႃႈ တိတ်းတူၼ်ႈၸႂ်ပိူၼ်ႈမႃးၵၼ်ႁၵ်ႉ ၵူၼ်းမူႇၵူၼ်းၵူၺ်းလႄႈၼၼ်ႉ။ ယၢမ်းၼႆႉ ယၢမ်းၼႆႉ ႁဝ်းဝႃႈ ၼိုင်ႈတၢင်းၼႃႇယႃႇ လႅင်းၵႃႈၵႆ ပၢႆၼမ်ႉၵၢမ်ႇ ယၢမ်းပုၵ်ႈယႃႇထၢမ် ယၢမ်းပုၵ်ႈယႃႇထၢမ် ၼႆ။ ထွမ်ႇ ထွမ်ႇၼႃႈ ႁွမ်ၼႃႈ ၼမ်ႉထႃႈ ၼမ်ႉတွၼ်းၸႅင်ႈဢိူၺ်း ၼႃႈ ဢွမ်ႈယဝ်ႉ ၼမ်ႉထႃႈ တေပႆႁႅင်ႈ ႁဝ်းသမ်ႉသိမ်း သူင်ႇၶွင်ဝတ်ႉမႃးၵိၼ် ၶွင်ဝတ်ႉမႃးၵိၼ်ၼေႃႈ။ တူၺ်းလူး ႁဝ်းတေၵိုတ်းဝႃႈ ပဵၼ်လုၵ်ႈသႅင် ၸွင်ႇဝႃႈ ၽႅင်သမ်ႉပဵၼ်လုၵ်ႈႁိၼ်ၸွၵ်းၸႃး ထိုင်ပႃႈလဝ်ႈပႃႈလိုၼ်းၼႃႇ ပိူၼ်ႈယင်းသမ်ႉမႃး ပႃးဢဝ်ၸွႆႈ ဢဝ်ၸွႆႈ။ ၵႃႈထၢင်ႇမၢင်ၸႂ်ဝႃႈ ၶဝ်ပဵၼ်သွင်သႅင်သွင်ၼႆလႃႇ မျႃးဝႃႈလၢတ်ႈၶႅၵ်ႇၵႃႈဢမ်ႇလႆႈ ထိုင်တီႈၵမ်းၼႆႉ ႁွႆးၸႅင်ႈဝႃႈ ပဵၼ်သႅင်ပဵၼ်ၽဵတ်ႇ ယွၼ်ႉပိူၼ်ႈဢဝ်ယဵတ်ႉသၢင်ႈ သႂ်ႇၸွမ်းလုၵ်ႈၼွႆႉၽွႆး။ ၵူၺ်းၵႃႈ ၼႆႉသူဝႆႉၸႂ်ဝႆႉၶေႃး မၼ်းၶိူင်ႈၼႃႇၶိူင်ႈ ယႃႇၸိုင်ယႃႇၶိူင်ႈၼႃႇ ယုမ်ႉၶိူင်ႈမၼ်း ပဵၼ်လုၵ်ႈၼႆႉႁၵ်ႉၵၢမ်ႇ ၸႂ်ၼႆႉၼေႃႈ။ သင်ဝႃႈ ၶႅၼ်းတေႃႈတွင်းမႆႈၸီႇၸီႇၼႃႇ ၶႅၼ်းတေႃႈတွင်းမႆႈၸီႇၸီႇၼႃႇ ႁႃးလူဝ်ႇယိင်းဢေႇ လုၵ်ႈမႄႈႁၵ်ႉၵၼ် တီႈဢွၵ်ႇမႃး ၽၢၼ်ႇလႄႈ တူၵ်းၽတ်းၶၢဝ်ႇၵႆ တူၵ်းၽတ်းၶၢဝ်ႇၵႆ ဢိူဝ်ႈ။ ၸင်ႇဝႃႈ မိူဝ်ႈလဵဝ်ၼႆႉတႄႉ ၸဵပ်းၶၢတ်ႇၵေႃႈ ယိင်းဢဝ်ဝႆႉၼႃႇ ယႃႇပွႆႇပၼ်ႁႂ်ႈလႆႈၼႃႇ။ တူၺ်းလူး တူဝ်ၼွင်ႉၵႆႇပီႈသေႃး ဝႃႈၼႆၵေႃႈ ၶျေႃးၼွင်ႉဢိူဝ်ႈပီႈ ၸႂ်ပီႈထေႃး တေလွမ်ၼႃႈၸႂ် ယူႇသူၵူႈဝၼ်းဝၼ်း သူၵူႈဝၼ်းဝၼ်း။ မိူဝ်ႈလဵဝ်ၼႆႉ တေႁႂ်ႈသေႃးထၢင်ႇ တီႈၵႂႃႇၶႆႈၼႆၵေႃႈ ပဵၼ်လႄႈ ဢလုၵ်ႈဢၵျၢင်ႇ သႅင်ယႃႇၼႃႇၵၢၼ်ၼႃႇငၢၼ်းၼႃႇလႄႈ ဝႃႈယုမ်ႉယေႃး ပီႈသေႃး ပႆႇပိူင်ၶႃႈၵေႃႈ တၵ်းတၼ်း။ ၵူၺ်းၵႃႈယိင်းဢိူၺ်း ၵူၺ်းၵႃႈယိင်းလူးၼႄႈ လုၵ်ႈၼႆႉႁၵ်ႉဢိူၺ်းၼေႃႈ ၵူၺ်းၵႃႈႁဝ်းဝႆႉမိူၼ်လုၵ်ႈဝၼ်းလႄႈ ၵူပ်ႉဝၢၼ်ႇ တေၵွႆႈၶိုၼ်းၶိင်းယႃႉၵၼ်ၼႃႇ တေၵွႆႈၶိုၼ်းၶိင်းယႃႉၵၼ်ယူႇၼႃႇ ၶိင်းၼႃႇၼေႃႈ။ ၸွင်ႇဝႃႈ ၼင်ႇဢၼ်ၵေႃႈ ႁၵ်ႉၼွင်ႉ တီႈၸွမ်းၵႂႃႇၼၼ်ႉၼႃႇ ၼင်ႇဢၼ်ၽဵတ်ႉတႃႇလုၵ်ႈမဵၼ်ႈ သွၵ်ႈတီႈၸွမ်းယၢင်းၼၼ်ႉၼႃႇ ၼႃႈႁၢင်ႈၸိူင်ႉၼႆ သူသမ်ႉၵႂႃႇလႆႈယူႇ တေယူႇမီးမၼ်ႈၵိုၵ်း ၵႃႈၼႃႈယႃႇၽၢတ်ႇယႃႇလွႆ ၽၵ်းၵႃႈယႃႇၼႃႇတီႈၼႃႈ။ ဢၼ်ၸွၼ်ႁဝ်းတီႈသူၵေႃႈ ပီမႂ်ႇ ဢၼ်ၸွၼ်ႁဝ်းတီႈသူၵေႃႈ ပီမႂ်ႇ တေလႆႈငွမ်းဢွၼ်မၼ်းလုၵ်ႈလၢင်း မိူဝ်ႈတၢင်းတီႈလဵဝ်ၼႆႉ တေၵွႆႈၸွမ်း ၶဵၼ်ၸႂ်ၼုလုၵ်ႈလၢင်း ၵေႃႈၼေႃႈ သင်ႇသဝ်း ယူႇလမ်ပႃႈတႂ်ႈမွင်း တေသင်ႇသဝ်း ဢွၼ်လုၵ်ႈဢွၼ်လၢင်း ဢွၼ်လမ်ပႃႈတႂ်ႈမွင်း။ သင်ဝႃႈ ပႃႇၵေႃႈ ပႃႇပျေႃႇပျေႃႇၼႃႇ ပီႈၼႃႈ၊ ၵိၼ်ၵေႃႈ ၵိၼ်သႃႇသႃႇၼႃႇ၊ ယႃႇႁႂ်ႈပဵၼ်သေယေႃးၵႃႇ ၽြႃးပူႇထိၼိၸႂ် ယၢၵ်ႈမႃးဝႆႈတႃႇၼႃႇ၊ ယႃႇပေဝူၼ်ႉၶိုၼ်း ပလင်ပလိၼ်ၼႃႇၼေႃႈ ပီႈသွၼ် တေၵေႃႈလွမ်မွင်း။ ၽွင်းငႃး မိူဝ်ႈသူလႆႈပႆၶိုၼ်ႈၸွမ်းႁူၺ်ႈၸွမ်းႁွင်ႈၼႆၵေႃႈ ၸွင်ႇဝႃႈ ဢိူဝ်ႈ ပီႈ ပေႃးဝႃႈ သႅင်ၼုၼ်ႉၼႆႉ လုၵ်ႈၼႆႉလႄႈ သႅင်ထွမ်ႇ သဵင်ၸွင်ႇလေႃး ယႃႇပေထၢင်ႇပဵၼ်ၸွင်ႇလေႃး ပီႈသွၼ် တွၼ်ႈႁွင်ႉၵႂၢမ်း ၸႂ်သွၼ်မိူဝ်ႈၽွင်းၼွႆႉၼႃႇ ယႃႇမႃးပႆၼႃႇ ပီႈၼႃႈ ပီႈၼႃႈၼေႃႈ။ ၸွင်ႇဝႆႉၸႂ်လီလီၼႃႇ ဝႆႉၸႂ်လီလီၼႃႇ ယႃႇပေၶီၸႂ်လႃးလႃးၼႃႇ။ ၵူၺ်းၵႃႈ မိူဝ်ႈလဵဝ်တႄႉၼႃႇ တၢင်းၵႂႃႇၼွင်ႉၵဝ်မီးယဝ်ႉၼႃႇ တၢင်းဢၼ်ၶိုၼ်ႈမႃးတႄႉၼႃႇ ပီႈသေႃး တွင်ႈၶုၺ်ႇပၼ်ၶႄႇထၵ်ႉ တူၺ်းၼႃႇ ပီႈၼႃႈ။ ၵူၺ်းၵႃႈ ၼွင်ႉၽၢၼ်ၵႄႇႁိူၼ်းၼႃႇ ၵႄႇယႄႇၵေႃႈၼေႃႈ ပီႈသွၼ် ၸွၼ်ႈၼႆႉယႃႇပေလူႇ သူၼွင်ႉၵႄႇပွၵ်ႈမႃး တၵ်းတႃ ၸိူဝ်းပဵၼ်ႁွၼ်ႇႁိုင်ႁၢၵ်ႈလႃးလႃး။ ၵႂႃႇၵေႃႈ ၵႂႃႇပျေႃႇပျေႃႇၼႃႇ သဵင်ဢၼ်လုၵ်ႈမႄႈႁၵ်ႉဢိူဝ်ႈပီႈဝႃႈ၊ ၵႂႃႇၵေႃႈ ၵႂႃႇပျေႃႇပျေႃႇၼႃႇ သဵင်ဢၼ်လုၵ်ႈမႄႈႁၵ်ႉဢိူဝ်ႈပီႈၼၼ်ႉၼေႃႈ။ ၵႂႃႇၵႂႃႇသဵင်ၼွင်ႉမီးသဵၼ်ႈတၢင်း ၵႂႃႇၼႆၵေႃႈ ယိင်းၼွႆႉယႃႇထၢင်ႇ ၵူၺ်းဝႃႈ တေလႆႈမီးသဵၼ်ႈတၢင်း တႃႇတေၶဝ်ႈၶိုၼ်းမႃး။ ၵူၺ်းၵႃႈ ပေႃးဝႃႈ သူၼွင်ႉၸႂ်ၶွပ်ႈၶိုၼ်းလုၵ်ႈလၢင်း ဝႃႈလႆႈၵေႃႈၼႃႇ လဵၵ်ႉၼႃႇ ၸွင်ႇလႆႈဢၼ် သဵင်လုၵ်ႈမႄႈႁၵ်ႉဢိူဝ်ႈ ပီႈသူ ၸွင်ႇၶိုၼ်ႈသူင်ႇငိုၼ်းသူင်ႇၶမ်း ၶိုၼ်ႈမႃးပၼ်ဢဝ်ၼႆ ၼႆ။ ၸင်ႇဝႃႈ တေႁဝ်းပေႃးသူၸင်ႇသႂ်ႇထိုင်လုၵ်ႈလီလၢင်းသႃႇၼႃႇ ပေႃးသူသႂ်ႇထိုင်လုၵ်ႈယိင်းသွင်ႁႃႈပွင်ပႃး ႁူမ်ႈၵိုၵ်းၵၢႆႇမႆႈၵၼ်ဝႆႉၼႆၵေႃႈ ၼေႃႈ လဵၵ်ႉလႃႈလႃႈလႄႈ ၼုၼ်ႉၼႆႉ လုၵ်ႈလႄႈႁၵ်ႉပီႈ ဢၼ်ၼၼ်ႉ ပီႈထၢင်ႇတေႃႇ ၼုမ်ႇၼွၼ်းယိင်းႁၵ်ႉၼေႃႈ ၵူၺ်းၵႃႈပၼ်သတၢင်ႇၼႃႇ မႄႈၶႃႈၼေႃႈ ပီႈသေႃး ပႆႇလႆႈပွႆႇၶၢတ်ႇ ဝူင်ႈဢၼ်သူင်ႇပၼ်ႁႃၼၢင်း လွင်ႈၼႃႈတီႈၼႃႈ။ ၵူၺ်းၵႃႈ ယိင်းၼွင်ႉဢိူဝ်ႈပီႈ ယိင်းၼွင်ႉဢိူဝ်ႈပီႈ ႁွမ်ပိူၼ်ႈၼႆၵေႃႈ မၼ်းမိူၼ်ၸိူင်ႉႁွမ်ပီႈသေႃးႁဝ်း။ ၵူၺ်းၵႃႈ ၼွင်ႉၵဝ်ၵႂႃႇၵေႃႈ ၵႂႃႇယူႇပျေႃႇပျေႃႇ ၸိုင်သႃႇသႃႇၼႃႇ။ ၶူပ်ႇမိူဝ်ႈၼွင်ႉၵေႃႈလႆႈ ၵႂႃႇပဵၼ်သေသထေး ယူႇၸႃႉလၵ်းမိူင်းပိူၼ်ႈ တၢင်ႇဢိူင်ႇလႆႈၵႂႃႇၶႅၼ်း တႃႇသူၼွင်ႉၶုၵ်း ၶဝ်ၶိုၼ်းပေႃးလႆႈပဵၼ်ၵူၼ်းထၢင်ႇလီ ၵူၼ်းမိူင်းၵေႃႈ ၶႂၢင်တႃ။ တူၺ်းလူး သူသမ်ႉမီးလူတ်ႉၵႃးဝႃႈၼႆၵေႃႈ သူသမ်ႉမီးလူတ်ႉၵႃးဝႃႈၼႆၵေႃႈ ပေသမ်ႉလိုမ်းၼႃႈဝႆႉ ပေႃးလႆႈပဵၼ်ၵူၼ်းလူတ်ႉထမ်ႇမတႃႇ ဝႆႉတႃႇတၢင်းၸိုၵ်းၵႃး တေယႃႇၶဝ်ႈမႃး ၽႃႇႁိူၼ်းတီႈသေႃးၶဝ်ၼႃႇၼေႃႈ။ ၸင်ႇဝႃႈ မိူဝ်ႈလဵဝ်ၼႆႉတႄႉ ဝၢႆးသေၼွင်ႉ ပီႈယၢၼ်ယႃႇၶၢတ်ႇၶႃႈၼႃႇ ဝၢႆးသေလုၵ်ႈမေးၶျၢတ်ႈၸႃႇၵၢၼ်ႁၵ်ႉၵေႃႈ ယွၼ်ႉၼႆတႄႉၼေႃႈ ထၢင်ႇသေၵေႃႈ ပဵၼ်ပီႈဢမ်ႇတႄႉ ႁဝ်းတႄႉတႄႉ ဢၼ်ႁဵတ်းႁၢင်ႈလိူင်ႁၢင်ႈလၢႆး ယဝ်ႉငၢႆႈမၢဝ်ႇၸဵၼ်ၼွၼ်းၼၼ်ႉၼေႃႈ ၵၢၼ်ထႃႈ ဢဝ်လုၵ်ႈယိင်းဝႃႈ လုၵ်ႈၼၼ်ႉၸဝ်ႈႁႃၼႃႇ။ မၢင်ပွၵ်ႈႁဝ်းၵၼ်ၸေႃးၵၼ်ဝၢၼ်း မၢင်ပွၵ်ႈႁဝ်းၵၼ်ၸေႃးၵၼ်ဝၢၼ်း လုၵ်ႈၼွၼ်းသမ်ႉထၢမ်ႁွင်ႉႁႃမႄႈ ၼေႃႈ လုၵ်ႈၼွၼ်းသမ်ႉထၢမ်ႁွင်ႉႁႃမႄႈႁဝ်းဝႃႈၼေႃႈ မႄႈယိင်းဢႃႈ ပႃႇႁႃၸိူင်ႉၼၼ် ပႆႁွၼ်ၵွၵ်းမႃးၶိုၼ်း။ ၸဝ်ႈၵဝ်ႇ တိုၵ်ႉသမ်ႉဝႃႈၼေႃႈ မီးဢၼ်ႁၵ်ႉလႄႈ ယၢၼ်ယၢၼ်ၶၢတ်ႇၶႃႈ ဝႃႈၼႆၵေႃႈ ယႃႇပေသမ်ႉလွင်ႈတႃႇၸူဝ်ႈ လိင်ႇတၢင်းပလၢင်ႇၶိုၼ်း။ ၸွႆႈဢႃႈလူဝ်ႇ လဵၼ်ႈၼူၼ်ႉၼႄႇ ၼူၼ်ႉၼႄႇ သူပိူၼ်ႈၵၢင်ႁၢင်ႈၽႃႇယၢၼ် သူသမ်ႉလႆႈၽႃႇယၢၼ် တီႈၶဝ်ၵေႃႈ ဢမ်ႇမီးလွင်ႈငိုၼ်းၸၢႆႇ သူၸွင်ႇၶိုၼ်ႈၵႆၵူဝ်သဵၼ်ႈတၢင်း လဵၵ်ႉၼၢင်းၸွင်ႇယိၼ်းလီပႃးၼႃႇ သူႁဝ်းပီႈတေယိၼ်းယၢင်ႇၸွမ်းၼွင်ႉၸွမ်းၼႃႇ လၢင်ႇလႆႈၼႆၼႆ။ ပေႃးဝႃႈတေလေႃးၵေႃႈ ၼႃႇမႃးဢဝ်သူၼႃႇ ၵေႃႉဢၼ်လူၼိူဝ်သူယိင်းၼၢင်းၼႃႇ ၶမ်းၶၢင်ႈဢႃႈ ၵေႃႉၼေႃႈ လုၵ်ႈမႄႈႁၵ်ႉဢိူၼ်ႈ ဢီႈၼၢင်းဢီႈသၢင်ႇတေႃႇ ၵေႃႉၸူဝ်ႈႁွင်ႉဢဝ်ၼွင်ႉယိင်းဢဝ်တီႈၵႂႃႇပျေႃႇၼႆ ၵေႃႉမၼ်းမႃးၸဵတ်ႉၸဵၼ်ဢႃႈ သေတီႈသေႃးသူဢေႃႈ။ ၶွင်ပိူၼ်ႈသူသမ်ႉမီးဝွတ်ႈ ၶွင်ပိူၼ်ႈသူသမ်ႉမီးဝွတ်ႈ မၼ်းၶႂ်ႈသူလႆႈမိူဝ်းၼူတ်ႈမိူၵ်ႈမိူၵ်ႈ လုၵ်ႈၵူၵ်းၵလေႃး ယူႇသမ်ႉလၢႆတႄႉ။ လွင်ႈဢၼ်ၼႆႉတႄႉ ၼွင်ႉႁဵတ်းလႆႈၵေႃႈ ပီႈဢမ်ႇဝႃႈ ပဵၼ်လႆႈဝိပႃႇၵၶၢၼ်ႇ ဝႃႈၸွင်ႇၵုသူဝ်ႇၵၢမ်ႇ သူလဵၵ်ႉၼႃႇမႄႈယၢင်ႇ ၸဵမ်ၸဵမ်မေႃၸၢင်ႈယွၼ်းသေ မီးယႃႈၼႃႇႁဵၼ်းၼႃႇယေးယဝ်ႉ မီးလုၵ်ႈလၢၼ်ယၢင်ႇ ၸႅတ်ႈၽႃႇယႃႈ ၶၢမ်ႇၸွမ်းၸႅတ်ႈၸႃႇမႂ်ႇ ႁဝ်းတေဢၢမ်းၸႂ် ႁဝ်းတေဢၢမ်းၸႂ် ပဵၼ်ဝတ်ႉသူလႆႈႁဵတ်းဝႆႉဝၼ်းၼႃႇ လႆႈၼေႃႈ ပီႈၼေႃႈ ပီႈၼေႃႈၼေႃႈ။ ၸွင်ႇဝႃႈ တႄႉလႄႈ မိူဝ်ႈၼၢင်းၸိူင်ႉသူတႄႉၼႃႇ မိူဝ်ႈၼၢင်းၸိူင်ႉသူတႄႉၼႃႇ ၵူႈတၵႃႇ ယူႇမူၼ်ႈယူႇၶျေႃႇ ယူႇပျေႃႇယဝ်ႉၼေႃႈ ၵွပ်ႈပိူဝ်ႈၼွင်ႉဢၼ်တီႈၸဵဝ်းသုၼ်ႇ ၼွင်ႉတႄႉၼွၼ်းဢုၼ်ႇ ၵႄႈၶႅၼ်ႇၵႄႈၶိူဝ်းၼေႃႈ တီႈသေႃးတီႈၼွၼ်းလင်ၵတ်း တီႈဝဵဝ်းတီႈဝဵင်းၵေႃႈ ပႆႇသွၼ် ၸွင်ႇယႂ်ႇလႄႈ ပျေႃႇၶၢမ်ႇဝၢင်း လုၵ်ႈလၢင်းလွမ်ပႃးမူႇ သွင်လွမ်ပႃးဝၢင်း သူယဝ်ႉၸိုင်။ မႃးၵေႃႈမႃးလႄႈ ပေႃးဝႃႈလူႇယၵ်ႉမၼ်းတူၺ်းၼႃႇ လုၵ်ႈၼႃႇလၢင်း တႄႉမိူၼ်ႁၢင်ႈသူၼွင်ႉ မိူၼ်ႁၢင်ႈတႃဢသူၼွင်ႉ တေပွင်ပၢၼ်ၶဝ်ႈပၢၼ်မႃးဢွၵ်ႇ မႃးပွင်မိူၼ်ဢသူၼွင်ႉမႃးယွၵ်ႇ ၼိူဝ်တီႈသေႃးမိူဝ်ႈၶွင် ၸၼ်ႉႁူၼ်ၵေႃႈၶၢဝ်တၢင်း ၸိုဝ်ႈသမ်ႉဝႃႈၼေႃႈ လုၵ်ႈဢွၼ်ႇၼႃႇ ႁူၼ်ၶႆႈ ၸႂ်ဢွၼ်ႇတႃႉၼႆၵေႃႈ ယိင်းၼွင်ႉဢႃႈ ယႃႇသွၼ်ၼႃႇ ပေႃးလႆႈၵႂႃႇၸွမ်းၽူဝ်ၵေႃႈ လိုၼ်းလႆႈတိုၼ်းႁူႉမၼ်း ပျေႃႇၸႂ်ၵူႈယၢမ်းယၢမ်း။ ၸွႆႈဢႃႈ လူဝ်ႇမိူၼ်ၸိူင်ႉႁဝ်း ၸဝ်ႈၵႂၢမ်းယုမ်ႇယေႃး ပီႈသေႃးတႄႉ ၶွင်ပိူၼ်ႈမီးၼႃႈႁိူၼ်းၼႃႈယေး ၶွင်သူၼွင်ႉဢေး ပီႈသဝ်းတႄႉ ပီႈဢဝ်သမ်ႉယင်းဢမ်ႇတၼ်းလႆႈယူႇသေ ၶွင်ပိူၼ်ႈလူဝ်ႇလႄႇ ႁႃလွင်ႈလွင်ႈတွင်ႈ ၸွႆႈလဵင်ႉတၢင်းဢႃႈသူ ဢမ်ႇတၼ်းပႆ လူလွင်ႈၼႆႉ ဢမ်ႇတၼ်းပႆယွၵ်ႇၼႃႈ သူလွင်ႈၼႆႉၼေႃႈ။ ၸဝ်ႈဝႃႈ ပိၵ်ႉသမ်ႉဝႃႈၼေႃႈ ၼွင်ႉၵေႃႈလႆႈၵိၼ်ၶႅၼ်း ၵူၺ်းၶႅၼ်းယုၵ်ႉၼႃႈ မုၵ်ႉၸွမ်းတီႈၼႃႈၵွင်ပႃႇမႆႉ ၶႆႇၵၢၼ်ၼႆၵေႃႈ ယၢမ်းမိူဝ်ႈသူၼွင်ႉဢမ်ႇလႆႈၼွၼ်း တီႈၼႃႈဝၢၼ်ႈၵူၼ်းၵေႃႈ ၼွၼ်းလႅပ်ႈဢၢင်ႈတေႃႇ ယၢမ်းမိူဝ်ႈသူလႆႈၵိၼ်ၼေႃႇ ႁူၵ်းၼေႃႇထၢင်ႇ ၸွမ်းၵေႃႈ ယႃႇလိုမ်းတီႈသွၼ်ႈ ၵိၼ်ၼိူဝ်ႉမူႇသႃႇပႃႇၶူဝ်ပႃႇတူင်ႇမိူင်း ယဝ်ႉယဵင်ႈ လူင်လိုမ်းထပ်းၼႂ်းထူင်ႈၼႃႈတီႈၼႃႈ။ တေႃႈယႃႇၼေႃႈ ယၢမ်းမိူဝ်ႈသူၼွင်ႉၼွၼ်း ယၢမ်းမိူဝ်ႈသူၼွင်ႉၼွၼ်း သုမ်းမူႇၵႃႇၼႆၵေႃႈၼေႃႈ ယႃႇပေလႆႈလိုမ်း ၸဝ်ႈယုမ်ႇယေႃး တီႈသွၼ်ၼႂ်းၼွၼ်း တႄႇဝႃႈၸၵ်းဝႃႈ ႁႃႉလူဝ်ႇ တေလူႉတၢင်း ယၢင်ႈသႃႇပၸီႇၵိပ်းၵႃႇ ဝေႇၵၢင်ႇယဝ်ႉၼႃႇဝဵင်း ၵၢင်ႇယဝ်ႉၼႃႇဝဵင်း ပႆသဵၼ်ႈတၢင်းတဵင်ႈ ၸွင်ႇဝႃႈ ဝႆႉၸႂ်ပျေႃႇပျေႃႇၼႃႇ ဝႆႉၸႂ်ပျေႃႇပျေႃႇ ပွင်ၶေႃႈၵေႃႉလိုၼ်းလႃႈ ယိင်းဝႆႉၼေႃႈဝႃႈ။ ယႃႇပေဝူၼ်ႉၶိုၼ်း ပႃႈလင်ပႃႈလိုၼ်းၼႃႇ မီးသဵၼ်ႈတၢင်းၵႂႃႇၼေႃႈ ယႃႇပေထၢင်ႇ ၵူၺ်းလႃႈၼေႃႈ ၼေႃႈ ၼေႃႈ ၼူၼ်ႉၼႆႉ လုၵ်ႈမႄႈၵဝ် ပီႈၼေႃႈ ယႃႇပေထၢင်ႇ ၵူၺ်းဝႃႈ တေလႆႈမီးသဵၼ်ႈတၢင်း တႃႇယိင်းပွၵ်ႈဢွၼ်ႇ လိုၼ်းမႃး ပေႃးဝႃႈ သူလႆႈမိူဝ်းႁွတ်ႈ ပႃႈၼႃႈပႅင်း သုင်ႇမိူင်းသုင်ႇထႆး မႃးၼႆၵေႃႈ မိူင်းတႆးထႆးလႃႈ တႃႇသွင် ၵေႃႈယႃႇဝၢၼ်ႇ သူဝူၼ်ႉတူၺ်းၼႃႈတူၺ်းလင်ၼႃႈ သူဝူၼ်ႉတူၺ်းၼႃႈတူၺ်းလင် ၵူၺ်းၵႃႈ ပေႃးလႆႈၵႂႃႇပျေႃႇ မိူင်းပိူၼ်ႈမီးလွင်ႈလွင်ႈၶမ်ႈ ယႃႇပေမႄးလိုမ်း မႃးၵၼ်လႆႈယဝ်ႉဝႃႈ။ လွင်ႈဝႃႈ သေႃးထၢင်ႇဢၼ်ၸၢႆးၵေႃႈ ပဵၼ်ပီႈသူတႄႉ ၵူၼ်းၵၢမ်ႇႁၢႆႉလွင်ႈၼေႃႈဝႃႈ။ ဢမ်ႇႁွမ်တွၼ်ႉလၢင်း လႆႈၵိၼ်ၶဝ်ႈသႂ်ႇပၢႆးၼႃႇၼေႃႈ ၼေႃႈ ပီႈၶေႃလႆႈၵိၼ်ၶဝ်ႈ ဢၼ်ပိူၼ်ႈၵွပ်ႈၵၼ်ၼႃႇ။ ႁဝ်းတႄႉ ၵွင်လိုဝ်ႈပေႃး ၶႅဝ်ႈတၼ်းၼမ်ႉၵႂၢမ်း မိူဝ်ႈယၢမ်းၼႆႉ ယိင်းႁဝ်း ပႆႇဢဝ်သဵၼ်ႈတၢင်းယၢဝ်း သူႁဝ်း ပႆႇဢဝ်သဵၼ်ႈတၢင်းယၢဝ်း။ မိူဝ်ႈလဵဝ်တႄႉၼႃႇ မီးဢၼ်ႁၵ်ႉၵၼ် သဵၼ်ႈၸႂ်တီႈသွင်ႁွႆးၼေႃႈဝႃႈ တီႈၵႂၢမ်းတႄႉၼေႃႈ ပိူၼ်ႈၵႂၢမ်းတႄႉ ၵႂၢမ်းၶႂ်ႈၸႂ်ၸႂ်ၵၢင်တႄႉၼႃႇ ပဵၼ်ပိူၼ်ႈၵူၺ်းၼႃႇ လွင်ႈမႃးႁင်းႁဝ်း။ ၶဝ်ဝႃႈၵေႃႈ ၶဝ်မၼ်းယူႇပျေႃႇ ၶဝ်မၼ်းယူႇပျေႃႇ ယႃႇပေလႆႈႁဵၼ်းၼမ်ႉတႃယႂ်ႇပၢင်ႇ လွင်ႈၸွမ်းပႆၸွမ်းၼႃႇ လွႆ ယူႇပျေႃႇၸွမ်းၼႂ်းၼၢင်း ၵွႆးၼႃႇၼႃႇ တီႈၼႃႇ။